ຜົມທຳງານທຸກວັນໄມ່ເວັ້ນ ດ້ວຍຕົວຜົມເປັນນັກສືບສວນ ຄະດີ. ຊ່ວງເວລາຕໍ່ຈາກນີ້ໄປ ເຂັ້ມຂຸ້ນທຸກຂ່າວສານກັບລາຍການເອີ້ນໃຫ້ລຸກ ປຸກໃຫ້ຕື່ນ ໝັ້ນໃຈກັບລູກເຂີຍຫຼ້າ ຫາຂ່າວມາຝອຍສູ່ຟັງ ສູ່ຟັງ ສູ່ຟັງ. ຂອງເຮົາມາເລັວກັນເຖີດແມ່ເອວກົມກົມ ຂ່າວໃໝ່ໆສົດໃສທຸກຕອນ ໂປດຮັບຟັງບັງອອນ ຂ່າວຮ້ອນໆຂອງຜົມ. ເກີດເປັນຜູ້ຍິງນີ້ແສນລຳບາກໃຈຈິງໆນະເທີ. ອ້າວ ທຳໄມລະເທີ? ກໍຢ່າງທີ່ฉัນເປັນຢູ່ດຽວນີ້ແຫຼະ ປວດທ້ອງນ້ອຍ ປວດບັ້ນເອວ ທໍລະມານຈິງໆ. ຊື້ກາໂນ່ໜ່ອຍຄ່ະ. ຊື້ກາໂນ່ນະຄັບ. ຊື້ກາໂນ່ນະຄ່ະ. ຈະຕ້ອງຣີບໄປຊື້ມາແລ້ວລະ. ກາໂນ່ ຈຳຊື່ກາໂນ່ ກາໂນ່ ກາໂນ່ ຄົນລຸ້ນໃໝ່ໃຊ້ກາໂນ່. ຢານ້ຳວ່ານຊັກມົດລູກກາໂນ່. ຈັດຈຳໜ່າຍໂດຍບໍລິສັດເວຊະພັນ ຢາກາໂນ່ ປັອກຊອບຕີ້ ເຄື່ອງໝາຍການຄ້າຕາມືຮັບຫຼຽນທອງ. ຍົກສຸດທ້າຍ ຢາປັອກກ່ອງສີຂຽວ ຕາມືຮັບຫຼຽນທອງ ໃຊ້ບັນເທົາອາການປວດເມື່ອຍຕາມກ້າມເນື້ອ ເຄັດ ຂັດ ຍອກ. ຢາປັອກ ນ້ຳມັນຢາປັອກກ່ອງສີຂຽວ ຕາມືຮັບຫຼຽນທອງ ບັນເທົາອາການປວດເມື່ອຍ ເຄັດ ຂັດ ຍອກ. ມີຈຳໜ່າຍຕາມຮ້ານຂາຍຢາທົ່ວໄປ. ໂຣກລິດສີດູທວານໜັກເປັນແລ້ວທໍລະມານ ເລີ່ມຕົ້ນຈາກມີອາການຄັນບໍລິເວນຂອບຮູທວານ ແລະ ມີອາການປວດຖ່ວງທວານໜັກ. ຖ້າປ່ອຍໄວ້ນານ ອາດມີແຜເປັນຮູບກລີບມະເຟືອງ ແລະ ເປັນໜໍ່ຄ້າຍເດືອຍໄກ່ ມີເລືອດໄຫຼຊຶມ. ຖ້າເປັນມາກ ຈະຖ່າຍອອກມາເປັນເລືອດ. ສາມກົກມາແລ້ວ. ຢາເມັດບັນເທົາລິດສີດູທວານໜັກຕາສາມກົກ. ຢາເມັດບັນເທົາລິດສີດູທວານໜັກ ສາມກົກ ດຣາຟ 500 ຊະນິດແຄບຊູນ. ຈັດຈຳໜ່າຍໂດຍບໍລິສັດເວຊະພັນ ຢາກາໂນ່ ປັອກຊອບຕີ້ ຈຳກັດ ເຄື່ອງໝາຍການຄ້າຕາມືຮັບຫຼຽນທອງ ກ່ອງລະ 350 ບາດ. ມີຈຳໜ່າຍຕາມຮ້ານຂາຍຢາຊັ້ນນຳທົ່ວໄປ. ລູກແອວ ລູກໄຫ້ ເປັນໄຂ້ໄປຫາໝໍ. ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ຊ່ວຍໜ່ອຍຄຸນໝໍ. ໄປຄລີນິກນາຍແພດຈາມິກອນ ຫຼືວ່າໝໍດອດໃຈດີ ຕັ້ງຢູ່ຕົງຂ້າມຕະຫຼາດສົດສີຊຽງໃໝ່ ໄປມາຫາງ່າຍ ຕວດຮັກສາໂລກທົ່ວໄປ ເດັກ ຜູ້ໃຫຍ່ ຜູ້ສູງອາຍຸ ຄວາມດັນ ເບົາຫວານ ຕວດນ້ຳຕານໃນເລືອດ ໂລກທາງເດີນອາຫານ ທາງເດີນຫາຍໃຈ ປວດກ້າມເນື້ອ ຂໍ້ກະດູກເສື່ອມ ມີວິຕາມິນ ບຳລຸງຜິວ ບຳລຸງຮ່າງກາຍ ບໍລິການສົ່ງຕວດເອັກຊະເຣຄອມພິວເຕີ ຕວດຄື້ນແມ່ເຫຼັກໄຟຟ້າ. ໄປຄລີນິກນາຍແພດຈາມິກອນ ຢູ່ຕົງຂ້າມໜ້າຕະຫຼາດສີຊຽງໃໝ່ ຕວດດີ ມີມາດຕະຖານ ບໍລິການເໝືອນຍາດພີ່ນ້ອງ ເປີດບໍລິການຊຸມື້ ຕ້ອງໄປຫາໝໍດອດໃຈດີ. ສອບຖາມໄດ້ 084-887-7586 094-357-5599. ແລ່ນກັນນັກ ມັນຄືອະໄລອະ? ແລ່ນກັນນັກກໍรักกันแน่นไงครับพี่ตั๊ก ໂອ້ໂຫ รักกันแน่น แน่น แน่น เหมือน เหมือนอะไรครับพี่ เหมือนเหงือกกับฟันรักกันแน่น ดี ดี ใช่ ก็ยาสีฟันสมุนไพรตราหมอจุฬา วันนี้ยิ่งมั่นใจ ปรับโฉมใหม่แต่รสชาติแน่นเหมือนเดิม ด้วยสมุนไพร 5 ชนิด ให้รักกันแน่น ดี แบบนี้ แล่นกันนัก รักกันแน่น ยาสีฟันสมุนไพรตราหมอจุฬาโฉมใหม่ ຢ້ຽມຢາມຖາມຂ່າວ ເວົ້າວຽກເວົ້າງານ ຂໍຕ້ອນຮັບດ້ວຍກາແຟຮ້ອນໆ ຫອມໆ ຄົນລະຈອກ ຄົນລະຈອກ. ດ້ວຍຄວາມຮັກຄວາມແພງກັບກາເຟເພື່ອສຸຂະພາບ ດຣ ເຈ ຄອຟຟີ ດຣ ເຈ ຄອຟຟີ ມີຖັງເຊົາຂອງແທ້ຈາກທິເບດ ເຫັດລິນຈື ສົ້ມສະກັດ ພູຄາວ ແປະກ້ວຍ ຜົງເກົາກີ້ ມີປະໂຫຍດເພື່ອສຸຂະພາບ ເທິງຍິງ ແລະ ຊາຍ. ມື້ນີ້ສຸຂະພາບເປັນເລື່ອງສຳຄັນ ຄົນດື່ມກາເຟ ຄໍກາເຟ ຕ້ອງດື່ມ ດຣ ເຈ ຄອຟຟີ ດຣ ເຈ ຄອຟຟີ ມີແຕ່ຄົນຢາກດື່ມ ດື່ມເຊົ້າ ດື່ມແລງ ເພື່ອສຸຂະພາບດ້ວຍ ດຣ ເຈ ຄອຟຟີ ດຣ ເຈ ຄອຟຟີ ຄົນລະຈອກ ຄົນລະຈອກ ມີຈຳໜ່າຍທີ່ FM 96.5 ເມກາເຮີດ 081-601-6232 ເດີເຈົ້າ. ວິທະຍາໄລເທັກໂນໂລຢີວິຊາຊີບທ່າບໍ່. ວິທະຍາໄລເທັກໂນໂລ ໂລຢີວິຊາຊີບທ່າບໍ່ ອຳເພີທ່າບໍ່ ຈັງຫວັດໜອງຄາຍ ເປີດສອນຫຼັກສູດໃນລະດັບ ປວຊ ປວສ ຈຳນວນ 13 ສາຂາວິຊາ ເລືອກໄດ້ຕາມຄວາມຖະໜັດ ຄອມພິວເຕີທຸລະກິດ, ການບັນຊີ, ການຕະຫຼາດ, ການທ່ອງທ່ຽວ, ການໂຮງແຮມ, ໂລຈິສຕິກ, ອາຫານ ແລະ ໂພຊະນາການ, ທຸລະກິດສະຖານພະຍາບານ, ສະຖາປັດຕະຍະກຳ, ຊ່າງຍົນ, ຊ່າງໄຟຟ້າ, ຊ່າງເອເລັກໂທຣນິກ ແລະ ສາຂາຂາຍປີກຂາຍສົ່ງ. ຮຽນຈົບມີງານທຳ, ມີຫໍພັກຊາຍຍິງ, ບໍລິການລົດຮັບສົ່ງ, ມີທຶນກູ້ຢືມເພື່ອການສຶກສາ, ຄົນດີ ແລະ ຄົນເກັ່ງມີທຶນໃຫ້, ຝຶກທັກສະອາຊີບທຸກສາຂາ, ມີລາຍໄດ້ລະຫວ່າງຮຽນ, ສື່ການສອນ, ບຸກຄະລາກອນພ້ອມ, ຮັບຜູ້ຈົບ ມ.3 ມ.6 ຫຼື ທຽບເທົ່າ ແລະ ຈົບ ມ.7 ຈາກວຽງຈັນ. ຖ້າຄິດຈະຮຽນສາຍອາຊີບ ຕ້ອງຮຽນທີ່ວິທະຍາໄລເທັກໂນໂລຢີວິຊາຊີບທ່າບໍ່. ສົນໃຈຕິດຕໍ່ສອບຖາມໄດ້ທີ່ 042-432-240 ຫຼື ດຣ. ຄຳນຶງ, ດຣ. ລັດຊະນີ ເລື່ອນແກ້ວ 082-105-6994, 091-863-0359. ສະໝັກຮຽນໄດ້ທຸກວັນນະຄະ. ຮຽນດີ ມີທັກສະ ພະລະເກັ່ງ ເຄັ່ງວັດທະນະທຳ. ນັ່ງຈໍຄໍ ຄຶດຮອດແທ້ນໍ ຄຶດຮອດຜູ້ສາວ ເຢັນລົມໜາວ ກິນເຂົ້າແລງແລ້ວຍັງບໍ່ນອນ 2 ທຸ່ມເຄິ່ງ ເອົາຮູບຜູ້ສາວເບິ່ງ ແລ້ວອອນຊອນ 3 ທຸ່ມທ່ອນ ເປີດໃຕ້ໝອນເອົາຈົດໝາຍມາອ່ານ ນັ່ງໂກໂຊ ຄຶດຮອດພະໂລ ເຝົ້າແຕ່ລຳພຶງ ຮອດຕີ 1 ເຝົ້າຄິດເຖິງຄຳເຄີຍເວົ້າກັນ ຕີ 2 ຄລ້ອຍ ຂຽນຈົດໝາຍນ້ອຍໄປເຖິງນ້ອງຄາ ຕີ 3 ຜ່ານ ອ່ານທົບທວນແລ້ວຂຽນໃໝ່ອີກທີ ຄິດຮອດອີ່ຫຼີ ເພາະອ້າຍນີ້ບໍ່ເຄີຍຮັກໃຜ ຄຶດຮອດຫຼາຍ ເພາະຂວັນໃຈເຈົ້າຄືຊີວິດ ຄຶດຮອດຊິເປັນຊິຕາຍ ເພາະຫ່າງໄກກັນນານເປັນປີ ຄິດຮອດທຸກວິນາທີ ລົມໜາວວີວີ ອ້າຍແຮ່ງຄິດຮອດແຮງ ນັ່ງຊົງລົງ ຫຼັບບໍ່ລົງ ກະວົນກະວາຍ ຕີ 5 ເລີຍໄປ ຍ້ອນຄິດຫຼາຍສາຍຕາຍັງແຂງ ໜາວເຢັນຈ້ອຍ ລົມວອຍໆ ຄິດຮອດແຮງໆ 6 ໂມງເຊົ້າ ຕາເວັນແດງໆ ຄຶດຮອດຄຳແພງ ຈົນສອດແຈ້ງຈ້າງປ່າ. ຢ່ານອນຕື່ນສາຍ ຢ່າອາຍທຳກິນ ຢ່າໝິ່ນເງິນໜ້ອຍ ຢ່າຄອຍວາດສະໜາ ສຸກສະບາຍໝັ່ນ ສະເໝີໝັ່ນຄືເກົ່າຄັບ ຜູ້ຂ້າລູກເຂີຍຫຼ້າໜ້າມົນ ຄົນທຳຂ່າວ ກັບມາເວົ້ານຳຜູ້ເຈົ້າດັ່ງເດີມ ໄດ້ເວລາສ່ຳນີ້ແລ້ວ ແມ່ຕູ້ຕຽມພ້ອມລຽບຮ້ອຍຄັບ ໄດ້ເສື້ອກັນໜາວຄັບ ຍາມມື້ເຊົ້າ ທາຢາໝອງສະເລດພອງພອນ ສວມໜ້າກາກອະນາໄມ ໃສ່ແມສລ້າງມື ຫຼື ເຈວລ້າງມືຄັບ ຢ່າຊະລາໃຈ ຢ່າກາດຕົກ ອາກາດປ່ຽນແປງ ເປັນຫວັດ ເປັນໄອ ເປັນໄຂ້ ເປັນໜາວ ຕາມປານນັ້ນກໍຍັງເປັນຢູ່ ພີ່ນ້ອງເອີຍ ດູແລສຸຂະພາບຮ່າງກາຍເຈົ້າຂອງພ້ອມຫຼານນ້ອຍນຳຄັບ. ຫຼັງຈາກນັ້ນຫອບເອົາຂ່າວຄາວທາຫອນສອນໃຈ ໄດ້ຂາທຸກເທກ ຍ່າງໂປກເປກໂປກເປກ ຂ້າມທົ່ງກຸນກຸນມາທ່າມກາງອຸນຫະພູມເຊົ້າມື້ນີ້ເຢັນຈ້ອຍໆຄັບ 16 ອົງສາ ແຕ່ວ່າກໍເລີ່ມສູງຂຶ້ນລະ 16 ອົງສາຊຽດໆຄັບ ວຽງຈັນ ສີຊຽງໃໝ່ ຜາຕາກເສື້ອ ເຊົ້າມື້ນີ້ທໍ່ກັນເປະ ຜາຕາກເສື້ອກໍ 16 ວຽງຈັນກໍ 16 ສີຊຽງໃໝ່ ບ້ານເຮົາ ທ່າບໍ່ ສັງຄົມ ໂພນຕາກ 16 ອົງສາຍາມມື້ເຊົ້າ. ນີ້ຄືສະພາບດິນຟ້າອາກາດເຊົ້າມື້ນີ້ຄັບ ດູແລສຸຂະພາບຮ່າງກາຍເຈົ້າຂອງພ້ອມຫຼານນ້ອຍນຳຄັບ. ເປັນຈັ່ງໃດກໍຢ່າກໍຕາມຄັບ ລູກເຂີຍຫຼ້າມາຄືເກົ່າ ມາທາງຫ້ອງສົ່ງ 96.5 ສຽງຈາກບ້ານໝໍ້ແດນສະຫຍາມ ລາຍງານໂຕຢ່າງເປັນທາງການ ກັບລາຍການເອີ້ນໃຫ້ລຸກປຸກໃຫ້ຕື່ນ ມາພ້ອມກັບແນວດີມີປະໂຫຍດກັບຢາສີຟັນໝໍຈຸລາ, ກາແຟ ດອກເຕີເຈ, ເວດຊະພັນຢາກາໂນ, ປອກຊອບຕີຈຳກັດ. ພີ່ນ້ອງຮູ້ຈັກດີປານຫຍັງລະ ຢາສີຟັນໝໍຈຸລາ, ກາແຟ ດອກເຕີເຈ ສູນໃຫຍ່ທາງວຽງຈັນ ຢູ່ຮ້ານຂາຍຢາໃສສະອາດ ຕະຫຼາດແລງໜອງຫຼວງຄັບ. ເວດຊະພັນຢາກາໂນ, ປອກຊອບຕີຈຳກັດ ໂດຍສະເພາະສາມກົກດາບ 500 ແບບແຄບຊູນກິນງ່າຍ. ທຸກຮ້ານຂາຍຢາທາງວຽງຈັນມີຂາຍ, ທຸກຮ້ານຂາຍຢາທາງໜອງຄາຍ, ທາງອຸດອນ, ທົ່ວພາກອີສານ, ທົ່ວປະເທດໄທມີຂາຍ. ສາມກົກດາບ 500 ແບບແຄບຊູນກິນງ່າຍ ສຳລັບຄົນເປັນລິດສີດວງທະວານ, ຢ່າເປັນໃໝ່ເປັນເກົ່າ, ເປັນໜ້ອຍເປັນຫຼາຍ ຟ້າວໄປຫາມາກິນຄັບ. ສາມກົກດາບ 500 ແບບແຄບຊູນກິນງ່າຍ, ຢ່າປ່ອຍໄວ້, ຟ້າວຮັກສາດ່ວນກໍແລ້ວກັນ. ກອງເປົາກະເປົາຂອງສາມກົກດາບ 500 ພີ່ນ້ອງເກັບໄວ້ຄັບ. ຢ້ານໝານ ຈະໄດ້ໝານ, ຈະໄດ້ໝານກັບສາມກົກດາບ 500 ແບບແຄບຊູນກິນງ່າຍ. ຝາກພີ່ນ້ອງໄວ້ເບິດ. ກາໂນປອກ ຂວັນໃຈຄົນເຮັດວຽກໜັກ ແບກໄມ້ງາຍຂອນ, ອາບນ້ຳຍາມໃດໃຊ້ສະບູຊອບຕີ. ແຕ່ວ່າຄັນຢ້ານເປັນພະຍາດຍ້ອນກິນດິບ, ລາບກ້ອຍປູກ້ອຍປາ, ລາບດິບໆນີ້ລະຄັບ. ຍາມກິນແຊບປານຫຍັງ, ອີສານບ້ານເຮົາບໍ່ຕ້ອງຫ່ວງ. ແຕ່ວ່າຍາມເປັນພະຍາດບໍ່ແຊບ, ຟ້າວກຳຈັດອອກໄປດ້ວຍຢາຖ່າຍພະຍາດໄວໂຊນິກ, ໄວໂຊນິກ ສາມຄຳຈຳໃຫ້ແມ່ນ, ທຸກຮ້ານຂາຍຢາມີຂາຍ. ພີ່ນ້ອງວຽງຈັນຄືກັນຄັບ. ຝາກພີ່ນ້ອງໄວ້ເບິດສູ່ຄົນ. ແຕ່ວ່າຢາກໄດ້ຄຳຈັກເສັ້ນ, ລາຄາທອງລາຄາຄຳແພງແທ້ແພງວ່າ, ແພງຄັກແພງແນ່ພີ່ນ້ອງ, ແພງປານໃດກໍຢ່າ, ພໍ່ປູ່ແມ່ຍ່າດີໃຈ ຈະໄດ້ລູກໃພ້ຄົນໃໝ່. ພໍ່ປູ່ແມ່ຍ່າກຳລັງດີໃຈຈະໄດ້ລູກໃພ້, ຕຽມຊື້ຄຳໄວ້ ທອງໄວ້. ໄປເອົາຢູ່ໃສຄັບ? ຮ້ານຂາຍຄຳແມ່ກອງແພງຄຳຜິວ ຕະຫຼາດເຊົ້ານະຄອນຫຼວງ. ພໍ່ເຖົ້າແມ່ເຖົ້າກໍດີໃຈ ຈະໄດ້ລູກເຂີຍໃໝ່ ມາເຮັດລາບເຮັດກ້ອຍສູ່ກິນ, ໃສ່ນ້ຳປາລ້າປຸງລົດແຊບນົວ ຄົວຫີນພຸງຄັບ. ຕຽມຄຳໄວ້ຄືກັນ. ໄປເອົາຢູ່ໃສມື້ນີ້? ຮ້ານຂາຍຄຳແມ່ກອງແພງຄຳຜິວ ຕະຫຼາດເຊົ້ານະຄອນຫຼວງຄັບ. ແຕ່ວ່າເວົ້າເລື່ອງນ້ຳປາລ້າປຸງລົດແຊບນົວ ຄົວຫີນພຸງ ຜູ້ໃດກໍວ່າແຊບ ຜູ້ໃດກໍວ່າຄັກ, ກຳລັງຟີເວີຄັບ. ນ້ຳປາລ້າປຸງລົດແຊບນົວ ຄົວຫີນພຸງ ກຳລັງຟີເວີ ກຳລັງຕາມຫາກັນ. ພໍ່ຄ້າແມ່ຂາຍທາງວຽງຈັນບໍ່ຕ້ອງນຳຫາຍາກ, ກົດໄປເບີນີ້ຄັບ 55202820 55202820 ຄັບ. ຂ້າມມາທາງສີຊຽງໃໝ່, ມື້ນີ້ວັນຈັນ ຄຸນໝໍດອດໃຈດີເປີດຄລີນິກຕາມປົກກະຕິຄັບ. ມື້ນີ້ວັນຈັນ ຄຸນໝໍດອດເປີດຄລີນິກຕາມປົກກະຕິ. ພາກເຊົ້າເປີດ 7 ໂມງເຊົ້າຮອດ 8 ໂມງເຄິ່ງ, ຍາມມື້ແລງ 5 ໂມງແລງຮອດ 2 ທຸ່ມເຄິ່ງ. ແລະກໍມື້ນີ້ເປັນວັນສິນນ້ອຍຂຶ້ນ 8 ຄ່ຳພ້ອມ, ວັນສິນນ້ອຍຂຶ້ນ 8 ຄ່ຳຄັບ. ຄຸນໝໍດອດໃຈດີເປີດຄລີນິກດູແລຫຼວງພີ່ຫຼວງພໍ່ ທ່ານພະຄູເຈົ້າອາວາດວັດຟຣີຄັບ. 8 ຄ່ຳກັບ 15 ຄ່ຳ, ສິນນ້ອຍສິນໃຫຍ່ ຮັກສາຟຣີ ສຳລັບພະຄູຫຼວງພີ່ຫຼວງພໍ່ທຸກວັດທີ່ຍິນຂ່າວນີ້ຄັບ. ເຈັບໄຂ້ໄດ້ປ່ວຍ ເປັນຫວັດເປັນໄອ ເປັນໄຂ້ເປັນໜາວ ໄປຮັກສາຟຣີກັບຄລີນິກນາຍແພດຈາມິກອນ. ວັນສິນນ້ອຍ 8 ຄ່ຳ ມື້ນີ້ຂຶ້ນ 8 ຄ່ຳ, ໄປຕວດໄປຮັກສາ ໄປຫາຢາມາກິນ ໄປຄລີນິກນາຍແພດຈາມິກອນ 8 ຄ່ຳກັບ 15 ຄ່ຳ. ຍົກເວັ້ນສອງໂລກ ຄວາມດັນກັບເບົາຫວານຄັບ, ຍົກເວັ້ນສອງໂລກເທົ່ານັ້ນ ຄວາມດັນກັບເບົາຫວານ. ລູກຫຼານໄຂ້ ຢາກສີດວັກຊີນປ້ອງກັນໄຂ້ຫວັດໃຫຍ່, ຢາກຕວດເລືອດ ຕວດໄຕ ຈີສະລາຍ ຕວດເບິ່ງໄຕ ຕວດເຄື່ອງອັນຕຣາຊາວ, ເປັນຫວັດເປັນໄອ ເປັນໄຂ້ເປັນໜາວ ຂໍໃບຮັບຮອງແພດໄປໄດ້. ຄລີນິກນາຍແພດຈາມິກອນ ວັນຈັນເປີດເຊົ້າເປີດແລງຄັບ. ໄດ້ຍິນແລ້ວກໍບອກຕໍ່ໆກັນໄປ, ຈອງຄິວໄດ້ ເບີໂທລະສັບເບີນີ້ ຖາມໄດ້ປຶກສາໄດ້ ທຸກວັດວາອາຮາມຕ່າງໆ 083 676 9581 083 676 9581. ອອກຈາກຄລີນິກນາຍແພດຈາມິກອນ ຄຸນໝໍດອດໃຈດີ ເດີນທາງຕໍ່. ຢາກໄດ້ເນື້ອໄປລາບໄປກ້ອຍ ຂຶ້ນຂຽງໃໝ່ໆ ເຮັດໃໝ່ໆ ຂຶ້ນຂຽງໃໝ່ໆ ຕ້ອງອູດເນື້ອສົດທາງໂຄ້ງບ້ານພັນພ້າວ. ບຸນພະເວດແຕ່ລະໝູ່ບ້ານ ບຸນພະເວດ ບຸນປະຈຳປີແຕ່ລະໝູ່ບ້ານຄັບ ມີລາບມີກ້ອຍ ຢ່າລືມເນື້ອສົດໆ ເນື້ອງົວນ້ອຍເຮັດໃໝ່ໆ ຂຶ້ນຂຽງໃໝ່ໆ ຕ້ອງອູດເນື້ອສົດ ທາງໂຄ້ງບ້ານພັນພ້າວ. ອອກຈາກທາງໂຄ້ງບ້ານພັນພ້າວ ໄດ້ເນື້ອລຽບຮ້ອຍ ງານບຸນງານການກຸສົນ ງານບຸນພະເວດ ບຸນປະຈຳປີນະຄັບ ກຳລັງ ຍາມມື້ເວັນເບິ່ງໝໍລຳຊິງ ຍາມມື້ຄືນເບິ່ງໜັງ. ພີ່ນ້ອງຍັງບໍ່ໄດ້ໜັງ ຍັງບໍ່ໄດ້ພາບພະຍົນຄັບ ໜັງໃໝ່ໜັງເກົ່າໄປວ່າກັນ ຈໍໃຫຍ່ພ້ອມອີກຕ່າງຫາກ. ທາງແອບພາບພະຍົນບ້ານຫ້ວຍຊາຍ ພ້ອມຕ້ອນຮັບພີ່ນ້ອງທຸກໝູ່ບ້ານທຸກຕຳບົນ ມັກກະທາຍົກວັດ ຫຼວງພີ່ຫຼວງພໍ່ທ່ານພະຄູໃຊ້ບໍລິການບ້ານເຮົາຄັບ ໃຊ້ບໍລິການໜັງບ້ານເຮົາ ບໍ່ຕ້ອງໄປຈ້າງຮອດເມືອງອຸດອນ. ເງິນຢູ່ບ້ານເຮົາ ຕົກຢູ່ບ້ານເຮົາ ເສດຖະກິດບ້ານເຮົາດີຄັບ 2000 3000 ເງິນກໍຢູ່ບ້ານເຮົາ ບໍ່ໄດ້ຫອບໜີຄືຈັ່ງໝໍລຳຊິງເດ້. ໝໍລຳຊິງ ພີ່ນ້ອງໄປຈ້າງຢູ່ພຸ້ນ ຂອນແກ່ນ ອຸດອນ ເພິ່ນໄດ້ເງິນມາ 30,000 40,000 50,000 ຫອບເງິນໄປທາງເມືອງອຸດອນຄັບ ໄປຈັບຈ່າຍໃຊ້ສອຍທາງເມືອງອຸດອນ. ເສດຖະກິດເມືອງອຸດອນດີ ເສດຖະກິດບ້ານເຮົາງຽບ ເພາະວ່າເງິນເພິ່ນຫອບໜີແລ້ວ. ເພາະສະນັ້ນ ຈ້າງບ້ານເຮົາ ເງິນຈະໄດ້ໝູນວຽນໃນບ້ານເຮົາຄັບ. ໜັງແອພາບພະຍົນບ້ານຫົວຊາຍ 3,500 ບາດເທົ່ານັ້ນ ຊອດແຈ້ງຈ່າງປ່າງ ກະແລ້ວບຸນພະເວດໄດ້ຄືກັນ. ຕິດຕໍ່ດ່ວນກະແລ້ວກັນຄັບ ບໍ່ມີບັນຫາ ຕ້ອນຮັບພີ່ນ້ອງທຸກໝູ່ບ້ານທຸກຕຳບົນ. ອອກຈາກແອພາບພະຍົນບ້ານຫົວຊາຍ ເດີນທາງຕໍ່ໄປທາງເມືອງທະບໍ ລູກຫຼານຈົບ ມ.3 ປີນີ້ ຈົບ ມ.6 ປີນີ້ ຫຼືວ່າຈົບມາປີກາຍປີກ່ອນ ຕັ້ງຫຼັກໃໝ່ ຮຽນຕໍ່ໃກ້ບ້ານ ປະຢັດຄ່າໃຊ້ຈ່າຍ ພໍ່ແມ່ສະບາຍໃຈ. 13 ສາຂາວິຊາຄັບ ຖ້າລູກຖ້າຫຼານ ຖ້ານ້ອງຖ້ານຸ່ງກັນ ທາງວິທະຍາໄລເທັກໂນໂລຢີວິຊາຊີບທະບໍ ກັບ ດຣ. ຄຳນຶງ ດຣ. ລັດຊະນີ ຮັບປະກັນຄຸນນະພາບ ຮັບບໍ່ອັ້ນ. ຍ້າຍມາຈາກໝ່ອງອື່ນກໍໄດ້ ໄປປຶກສາໄດ້ກັບ ດຣ. ຄຳນຶງ ດຣ. ລັດຊະນີ ທາງວິທະຍາໄລເທັກໂນໂລຢີວິຊາຊີບທະບໍ. ທ່າມກາງອຸນຫະພູມເຊົ້າມື້ນີ້ ສີຊຽງໃໝ່ ທະບໍ ສັງຄົມ ໂພນຕາກ 16 ອົງສາ ແລ້ວກໍວຽງຈັນກໍທໍ່ກັນເປະ 16 ອົງສາຄັບ. ຜາຕາກເສື້ອກໍ 16 ອົງສາ. ໄປເບິ່ງທາງຈັງຫວັດເລີຍ ພູເຮືອຈັກໜ່ອຍ ພູເຮືອວ່າຈັ່ງໃດຄັບ? ພູເຮືອບໍ່ຕ້ອງຫ່ວງ ຄວາມໜາວຄວາມເຢັນຄັບ 12 ບ້ານເຮົາ 16 ພູເຮືອ 12 ອົງສາຄັບ. ນີ້ຄືສະພາບດິນຟ້າອາກາດທາງພູເຮືອ ໜາວເຢັນຈ່ອຍໆ ຖືກໃຈຄົນມັກໜາວ. ໄປເບິ່ງທາງຍີ່ປຸ່ນຄັບ ໄປເບິ່ງທາງຍີ່ປຸ່ນ ທີມງານສີ່ກ້ອນເສົາ ທ່ານກຳນັນເພິກ ບ້ານພັນພ້າວ ເປີດຫໍກະຈາຍຂ່າວດັງໆ ຕູ້ເຖິງກໍເປີດດັງຄືກັນ. ນອກຈາກນັ້ນ ທາງຜູ້ໃຫຍ່ຕຸ ບ້ານໂນນສະຫງ່າ, ຜູ້ໃຫຍ່ວິໄຊ ບ້ານໂຄກນາແວງ, ຜູ້ໃຫຍ່ໃສ ເມື່ອຍແອກແລກ ແລ້ວບຸນພະເວດແລ້ວ ຍັງບໍ່ໄດ້ໄປໃສດອກ ວຽກລາຊະການງານເມືອງ ຕຽມງານເລືອກຕອກເລືອກຕັ້ງລະບາດນີ້ ໄປໃສກໍບໍ່ໄດ້ ໃຫ້ນາຍຊ່າງທົດລາວໄປຜູ້ດຽວຊະ ລາວໄປຍີ່ປຸ່ນ. ດຽວນີ້ຍີ່ປຸ່ນ 8 ໂມງກວ່າຄັບ ແດດອອກຕັ້ງແຕ່ເຊົ້າ 8 ໂມງກວ່າໆ ແດດຈັດ ຄວາມໜາວຄວາມເຢັນບໍ່ຕ້ອງຖາມ 2 ອົງສາ ເລກໂຕດຽວແຂນໆ 2 ອົງສາຊຽນຊຽດ. ນັ້ນຄືທາງຍີ່ປຸ່ນຄັບ ຖືກໃຈຄົນມັກໜາວ. ຈາກຍີ່ປຸ່ນຂ້າມໄປເບິ່ງທາງຍຸໂຣບ ສະວິດເຊີແລນຄັບ ໂລກໃບດຽວກັນແຕກຕ່າງກັນ. ຍຸໂຣບ ສະວິດເຊີແລນ ດຽວນີ້ຄັບ ດຽວນີ້ປະມານກຳລັງຈະຮອດຕີ 1 ລະ ກຳລັງຈະຮອດຕີ 1 ຄັບ ມີທັງຝົນຕົກ ຫິມະຕົກ ຫິມະຕົກພ້ອມ ຝົນຕົກພ້ອມ ໜາວພ້ອມ 4 ອົງສາຊຽນຊຽດ 4 ອົງສາ ເລກໂຕດຽວ ເລກ 4 ຄັບ 4 ອົງສາຊຽນຊຽດ ກຳລັງຈະຮອດຕີ 1 ຫິມະກະຕົກ ຝົນກະຕົກ 39%. ນີ້ຄືທາງສະວິດເຊີແລນ ທາງຢູໂຣບ ທາງຍີ່ປຸ່ນ ທາງບ້ານເຮົາ ພູເຮືອ ຜາຕາກເສື້ອ ວຽງຈັນ ສີຊຽງໃໝ່ ທ່າບໍ່ ສັງຄົມ ໂພນຕາກ ໂລກໃບດຽວກັນ ອຸນຫະພູມແຕກຕ່າງກັນຄັບ. ເອົາມາເວົ້າສູ່ກັນຟັງປະຈຳເຊົ້າວັນທີ 26 ເດືອນມົກກະລາຄົມ ພຸດທະສັກກະລາດ 2569 ຕົງກັບວັນຈັນ ຂຶ້ນ 8 ຄ່ຳ ວັນສິນນ້ອຍ ເດືອນ 3 ປີມະເສັງ. ຕຳລັບຕຳລາພໍ່ແມ່ຄູບາອາຈານ ເລີກງາມຍາມດີມື້ນີ້ຄັບ ຫ້າມທຳການມົງຄົນ ຫ້າມເຮັດງານມົງຄົນ ຈັດງານດອງງານແຕ່ງ ຂຶ້ນບ້ານໃໝ່ ຂຶ້ນເຮືອນໃໝ່ ເປີດທຸລະກິດ ຮ້ານຄ້າຮ້ານຂາຍ ທຸກຢ່າງທຸກແນວ ຕັ້ງສານພະພອກພະພູມ ຫ້າມມື້ນີ້ ຫ້າມທຳການມົງຄົນ ທຸກຢ່າງທຸກແນວ ເລີກບໍ່ດີຄັບ. ແຕ່ວ່າມື້ອື່ນ ອັງຄານ ວັນພຸດ 27 28 ມົກກະລາ ອະມະລິດຕະໂຊກ ມະຫາສິດທິໂຊກ ໂຊກຄູນສອງ ຢ່າລືມຄັບ ທຳການມົງຄົນທຸກຢ່າງ ດີເລີດປະເສີດສີ ຄູນສອງ ທັງສອງມື້ 27 28 ພີ່ນ້ອງຢາກເຮັດຫຍັງໄດ້ເບິດ ງານມົງຄົນ ຈັດງານດອງ ງານແຕ່ງ ງານໝັ້ນ ສາວໝັ້ນສາວບ່າວ ໝັ້ນບ່າວຫຍັງກໍວ່າກັນໄປ ໄດ້ເບິດພີ່ນ້ອງເອີຍ. ຢາກໄດ້ຄຳຈັກເສັ້ນ ເສັ້ນນ້ອຍເສັ້ນໃຫຍ່ກໍໄປໂລດ ຢູ່ຮ້ານຂາຍຄຳ ແມ່ກອງແພງຄຳຜິວ 27 28 ເລີກດີ ງານມົງຄົນ ດີແທ້ແນ່ນອນ. ແຕ່ວ່າ 29 ວັນພະຫັດ ວັນອຸບາດ ຫ້າມທຳການມົງຄົນຄັບ. ວັນພະຫັດ 29 ມົກກະລາ 29 ເດືອນ 1 ເປັນມື້ອຸບາດ ຫ້າມທຳການມົງຄົນ ທຸກຢ່າງທຸກແນວ. ແຕ່ວ່າຢາກເປີດຄັບ ເປີດບາ ເປີດສະຖານບັນເທີງ ເປີດຮ້ານຄາຣາໂອເກະ ເປີດກິດຈະການງານທ່ອງທ່ຽວ ເປີດບ່ອນກາສິໂນ ເປີດທະນາຄານຫຍັງກະຢ່າ ວັນສຸກທີ 30 ດີທີ່ສຸດ ທົງໄຊອະທິບໍດີພ້ອມອີກຕ່າງຫາກ ເປັນວັນທົງໄຊ ວັນອະທິບໍດີຄັບ. ນັ້ນຄືວັນສຸກທີ 30 ມົກກະລາ ດີແທ້ແນ່ນອນ. ແຕ່ວ່າຢາກເປີດປ້ຳນ້ຳມັນ ເປີດຮ້ານສ້ອມອູ່ສ້ອມລົດ ເ ເປີດອຸປະກອນກໍ່ສ້າງ ຮ້ານຂາຍເຄື່ອງກໍ່ສ້າງ ວັນເສົາທີ 31 ມະກະລາ ມື້ສິ້ນເດືອນ ດີທີ່ສຸດໃນໂລກ ພຸ້ນເດ້ ບໍ່ທຳມະດາ ຄູນສອງພ້ອມ. ເອົາ ພີ່ນ້ອງກໍລອງພິຈາລະນາເບິ່ງກໍແລ້ວກັນ. ຕຳລັບຕຳລາພໍ່ແມ່ຄູບາອາຈານເພິ່ນບອກໄວ້ວ່າຈັ່ງຊັ້ນ ເຊື່ອບໍ່ເຊື່ອກໍລອງພິຈາລະນາເບິ່ງ ໄມ່ເຊື່ອຢ່າລົບຫຼູ່ຄັບ. ແຕ່ວ່າຫຼານຊາຍຫຼານສາວຄອດມາມື້ຄືນ ລືມຕາເບິ່ງໂລກ ໂລກແຫ່ງຄວາມວຸ່ນວາຍໃບນີ້ລະຄັບ. ໂລກແຫ່ງຄວາມວຸ່ນວາຍໃບນີ້ວ່າຈັ່ງໃດ? ຂໍສະແດງຄວາມດີໃຈນຳໄດ້ຫຼານຊາຍຫຼານສາວ ຄອດມາມື້ຄືນ ຄອດຢູ່ໂຮງພະຍາບານ ຄອດໝ່ອງໃດກໍຕາມແຕ່ຄັບ. ດວງວາສະໜາຂອງຫຼານຊາຍຫຼານສາວຄັບ ອາຈານພິນໂຍ ເອົາກະດານດຳຂຶ້ນມາ ດິນສໍຫີນຂຶ້ນມາ ມານັ່ງຂີດໆຂຽນໆ ບວກລົບຄູນຫານ ນັ່ງສະມາທິໜ້ອຍໜຶ່ງ ໄດ້ອອກມາວ່າຈັ່ງຊີ້ເດີແມ່ໃຫຍ່ເດີ. ດວງວາສະໜາບັກຄຳນ້ອຍຫຼານຊາຍຄັບ ຂໍສະແດງຄວາມດີໃຈນຳຄົນໄດ້ຫຼານຊາຍ ຜູ້ໃດໄດ້ຫຼານຊາຍຍົກມືຂຶ້ນ ຜູ້ໃດໄດ້ຫຼານສາວຍົກມືໄວ້. ເອົາ ທ້າວເຮືອງທ້າວໝອນ ເອົາມືລົງ ເອົາມືລົງ ຍັງບໍ່ໄດ້ຫຼານຊາຍຫຼານສາວນຳໝູ່ມື້ນີ້. ດວງວາສະໜາຄົນໄດ້ຫຼານຊາຍຄັບ ເປັນຈັ່ງຊີ້ຄັບ. ດວງວາສະໜາບັກຄຳນ້ອຍ ໃຫຍ່ຂຶ້ນມາຈະເປັນຄົນຮູບຫຼໍ່ ໜ້າຕາດີ ມີປະຕິພານໃນຄວາມຮູ້ຕ່າງໆ ລອບໂຕມີສະເໜ່ ມັກແຕ່ງໂຕ ປາດປ່ຽວ ແຄ້ວຄ່ອງວ່ອງໄວ ມີນ້ຳໃຈດີ ອາລົມດີ ມີຊື່ສຽງ ມີຍາດເພິ່ງພາອາໄສບໍ່ໄດ້ ແຕ່ວ່າເປັນທີ່ເພິ່ງຂອງຍາດພີ່ນ້ອງ ຄົບຄົນໃກ້ຊິດສະເໝືອນຍາດ ມັກຄົບໝູ່ທີ່ມີຖານະດີຍິ່ງນັກແລ. ນັ້ນຄືດວງວາສະໜາຂອງຫຼານຊາຍບັກຄຳນ້ອຍຄັບ. ສຳລັບພີ່ນ້ອງບ້ານເຮົາເຈົ້າຂ້ອຍໄດ້ຫຼານສາວ ໄດ້ອີ່ນ້ອຍ ໃຫຍ່ຂຶ້ນມາ ຈະເປັນຄົນຮູບຮ່າງໜ້າຕາດີ ໜ້າຕາສວຍ ຈິດໃຈເຂັ້ມແຂງ ໜຶ່ງ ຍິ່ງໃນເຈົ້າຂອງ ມີຄວາມສະຫຼຽວສະຫຼາດ ຍາກທີ່ຜູ້ຊາຍຈະຫຼອກລໍ້ໄດ້ງ່າຍ ໄຫວພິບປະຕິພານດີ ຈິດໃຈສູງ ມີຄາລົມຄົມຄາຍ ມັກຮຽນໜັງສືຫາຄວາມຮູ້ໃສ່ເຈົ້າຂອງ ເປັນທີ່ຮັກຂອງຄົນທີ່ໄດ້ພໍ້ໄດ້ເຫັນ ມີຜູ້ໃຫ້ຄວາມເມດຕາເກື້ອໜູນ ມີຄວາມຈະເລີນຮຸ່ງເຮືອງຄັບ ຫຼັກຖານໝັ້ນຄົງ ຄອບຄົວມີຄວາມສຸກກາຍສະບາຍດີຍິ່ງນັກແລ. ນັ້ນຄືດວງວາສະໜາຂອງຫຼານສາວຫຼານຊາຍທີ່ລືມຕາເບິ່ງໂລກມາມື້ຄືນຕັ້ງແຕ່ 6 ທຸ່ມ 1 ນາທີ ຖືວ່າເກີດມື້ວັນຈັນ. ກໍລອງບັນທຶກໃນຄວາມຊົງຈຳໄວ້ໃຫ້ລູກຫຼານຕິດຕາມຜົນງານອາຈານພິນໂຍເພິ່ນ. ແຕ່ວ່າທີ່ແນ່ໆ ລ້ຽງໃນນ້ຳນົມແມ່ ເອົາຄັກໆ ເອົາແຂນໆ ກະໂລດ ສະໝອງຈະໄດ້ດີ ປັນຍາຈະໄດ້ເລີດ. ຂໍສະແດງຄວາມດີໃຈນຳອີກຮອບໜຶ່ງ ສຳລັບພີ່ນ້ອງບ້ານເຮົາເຈົ້າຂ້ອຍທີ່ເກີດວັນຈັນ. ຜູ້ໃດເກີດວັນຈັນຍົກມືຂຶ້ນຈັກໜ່ອຍຄັບ. ຄົນເກີດວັນຈັນທ້າວເຮືອງ ຕ້ອງໃຫ້ກຳລັງໃຈແມ່ສິນ ທາງຕະຫຼາດສວນມອນເປັນພິເສດລະມື້ນີ້. ຄົນເກີດວັນຈັນມື້ນີ້ຄັບ ດວງວາສະໜາພີ່ນ້ອງທີ່ເກີດວັນຈັນ ຕື່ນແຕ່ເຊົ້າໜຶ້ງເຂົ້າໃສ່ບາດ ຜູ້ໃດນອນຕື່ນສວຍເທວະດາເພິ່ນຈົ່ມ. ຄົນເກີດວັນຈັນມື້ນີ້ຄັບ ອາຈານພິນໂຍໄດ້ທຳນາຍທາຍທັກບອກໄວ້ວ່າ ມີຄວາມເພິ່ງພໍໃຈໃນຜົນງານຂອງເຈົ້າຂອງ ສາມາດແກ້ໄຂບັນຫາສະເພາະໜ້າໄດ້ ພາຍໃນເງື່ອນເວລາທີ່ເໝາະສົມ. ຈະມີບັນຫາກັບຄົນໃກ້ໂຕ ຄົນໃກ້ຊິດ ບຸດລູກຫຼານສະແດງອາລົມເຂົ້າໃສ່ ຄວນປັບຄວາມເຂົ້າໃຈກັບຄົນລອບຂ້າງໃຫ້ດີ. ມີໂອກາດໄດ້ສຶກສາອົບຮົມວິຊາການໃໝ່ໆ ພີ່ນ້ອງເພື່ອນຝູງໄປມາຫາສູ່ ຄວນມີຄວາມລອບຄອບ ລະມັດລະວັງອາລົມຂອງເຈົ້າຂອງໄວ້ໃຫ້ດີ. ການຜີຜາມຈະເຮັດໃຫ້ເກີດການຜິດພາດໄດ້ງ່າຍ. ເພາະສະນັ້ນມື້ນີ້ ຍາມໂກດຢ່າດ່າ ຍາມດ່າຢ່າໂກດກໍແລ້ວກັນ. ດວງວາສະໜາຄົນເກີດວັນຈັນ ວັນຄ້າຍວັນເກີດຂອງຫຼາຍຄົນ ຢ່າລືມເນື້ອສົດໆ ຈາກອູດເນື້ອສົດມາສະຫຼອງວັນຄ້າຍວັນເກີດຄົນເກີດວັນຈັນກໍແລ້ວກັນ. ນີ້ຄືພໍ່ແມ່ຄູບາອາຈານເພິ່ນບອກໄວ້ ກໍລອງພິຈາລະນາເບິ່ງ ເຊື່ອບໍ່ເຊື່ອເປັນອີກເລື່ອງໜຶ່ງ. ດ້ວຍຄວາມປາດຖະໜາດີກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ ຢາສີຟັນໝໍຈຸລາ ກາແຟດັອກເຕີເຈ ຄລີນິກນາຍແພດຈາມິກອນ ຄຸນໝໍດອດໃຈດີ. ມື້ນີ້ວັນຈັນເປີດຄລີນິກຕາມປົກກະຕິ ເປັນວັນສິນນ້ອຍ 8 ຄ່ຳພ້ອມ. ຫຼວງພີ່ຫຼວງພໍ່ໄປຕວດໄປຮັກສາຟຣີ ຈາກຄລີນິກນາຍແພດຈາມິກອນ ຄຸນໝໍເພິ່ນຈະຖວາຍຮັກສາທ່ານພະຄູຫຼວງພີ່ຫຼວງພໍ່ຟຣີ ວັນສິນນ້ອຍ 8 ຄ່ຳກັບ 15 ຄ່ຳ. ມື້ນີ້ໄປໃຊ້ບໍລິການກັນໄດ້ ຍົກເວັ້ນສອງໂລກ ຄວາມດັນກັບເບົາຫວານ. ວັນນີ້ໃນອະດີດຍ້ອນໄປ ພາພີ່ນ້ອງໄປທ່ຽວທາງພາກເໜືອຈັກໜ່ອຍ ພາພີ່ນ້ອງໄປທ່ຽວທາງພາກເໜືອ ຈັງຫວັດຊຽງລາຍຄັບ. ຫຼາຍຄົນເຄີຍໄປທ່ຽວ ຫຼາຍຄົນເຄີຍໄປເບິ່ງມາແລ້ວ ທາງຊຽງລາຍຄັບ. ນີ້ຄືມື້ກຳເນີດ ມື້ກຳເນີດເມືອງຊຽງລາຍຄັບ ຈັງຫວັດຊຽງລາຍປັດຈຸບັນ. ເມື່ອປີພຸດທະສັກກະລາດ 1805 ຄັບ ປີພຸດທະສັກກະລາດ 1805 ແທ້ເຮົາເຈົ້າຂ້ອຍຍັງບໍ່ເກີດຈັກຄົນ ຍັງເປັນລົມເປັນແລ້ງຢູ່ຄັບ. ຜູ້ໃຫຍ່ມວນບ້ານຝາງເກີດກ່ອນໝູ່ 1805 ຕົງກັບຄຣິສຕະສັກກະລາດ 1262. ຖາມເຈົ້າຂອງມາດູວ່າເຈົ້າຂອງຢູ່ໃສສະໄໝນັ້ນ ຢູ່ໃສຄັບ? ອາດຈະຢູ່ຈັງຫວັດຊຽງລາຍກໍໄດ້ເນາະ ຜູ້ໃດຈະໄປຮູ້ຈັກ ຜູ້ໃດຈະໄປຮູ້ຈັກຄັບ? ຈຳຊາດບໍ່ໄດ້ ຈຳມື້ເຈົ້າຂອງບໍ່ໄດ້. 1805 ຈັກປີຜ່ານມາຄັບ? ຕົງກັບວັນທີ 26 ມົກກະລາຄົມ ຕົງກັບຄຣິສຕະສັກກະລາດ 1262. ສະໄໝນັ້ນ ປີນັ້ນ ມື້ນັ້ນຄັບ ພະຍາມັງລາຍ ບໍ່ແມ່ນພະຍາເມັງລາຍເດ້ ພະຍາມັງລາຍຄັບ ໄດ້ຊົງສ້າງເມືອງຊຽງລາຍ ຈາກການຍ່າງຕາມຮອຍເທົ້າຊ້າງ ຈາກການຍ່າງຕາມຮອຍຊ້າງຄັບ ຕາມຮອຍຂາຊ້າງຍ່າງທີ່ຫາຍໄປ ບໍລິເວນລອບດອຍຈອມທອງຄັບ ແຖວໆລອບດອຍຈອມທອງ ນີ້ເພິ່ນກໍເລີຍສ້າງເມືອງຊຽງລາຍຄັບ ພະຍາມັງລາຍ. ເປັນຫຍັງຄືສ້າງຢູ່ແຖວນັ້ນ? ຈາກການເດີນຕາມຮອຍຊ້າງທີ່ຫາຍໄປ ຮອຍຊ້າງຫາຍໄປ ຫາຕໍ່ບໍ່ເຫັນ ຫາຕໍ່ບໍ່ພໍ້ ຈັກຫາຍໄປທາງໃດ ກໍເລີຍເອົາຈຸດນີ້ລະຄັບ ບໍລິເວນລອບດອຍຈອມທອງເປັນເມືອງຊຽງລາຍ. ພະຍາມັງລາຍຄັບ ເອົາມາເວົ້າສູ່ກັນຟັງວັນນັ້ນໃນອະດີດ ແຕ່ວ່າມື້ນີ້ປັດຈຸບັນ ອີກເຫດການໜຶ່ງຄັບ ອີກເຫດການໜຶ່ງ ປະເທດໄທ ເມື່ອປີພຸດທະສັກກະລາດ 2440 2440 ຕົງກັບວັນທີ 26 ມົກກະລາຄົມຄືກັນ ຕົງກັບຄຣິສຕະສັກກະລາດ 1897 ປະເທດໄທໄດ້ຈັດຕັ້ງໂຮງຮຽນສອນກົດໝາຍຄັບ ເປັນມື້ກຳເນີດເກີດໂຮງຮຽນສອນກົດໝາຍແຫ່ງແລກຂອງປະເທດໄທ ໂດຍພະເຈົ້າບໍລົມວົງເທີ ພະອົງເຈົ້າພິພັດທະນະສັກ ກົມຫຼວງລາດບຸລີດິເລກລິດ ນີ້ຄັບ ບິດາແຫ່ງກົດໝາຍໄທ. ໃນສະໄໝນັ້ນ ລູກຫຼານຮຽນປະຫວັດສາດຊາດໄທກ່ຽວກັບກົດໝາຍ ຕ້ອງບິດາແຫ່ງປະຫວັດສາດ ກ່ຽວກັບບິດາແຫ່ງກົດໝາຍໄທ ຕ້ອງກົມຫຼວງລາດບຸລີດິເລກລິດຄັບ. ເອົາມາເວົ້າສູ່ກັນຟັງວັນນັ້ນໃນອະດີດ ສອງເຫດການ ແຕ່ວ່າຄົນລະ ພ.ສ. ວັນນັ້ນໃນອະດີດ ແຕ່ວ່າມື້ນີ້ປັດຈຸບັນ ນ້ຳບໍ່ໄຫຼ ໄຟບໍ່ສະຫວ່າງ ຫົນທາງບໍ່ດີ ແຈ້ງກັນເຂົ້າມາ ບອກກັນເຂົ້າມາທຸກໝູ່ບ້ານທຸກຕຳບົນ ຫຼືວ່າຢາກເວົ້າຢາກວ່າ ຢາກເສີມ 081 601 6232. ຂອບບຸນຂອບຄຸນຍາພໍ່ກຳນັນທ່ານຜູ້ໃຫຍ່ບ້ານ ແຕ່ລະໝູ່ບ້ານທີ່ກຳລັງເປີດອອກຫົວກະຈາຍຂ່າວ ພີ່ນ້ອງພະລັງງຽບ ຟັງຢູ່ເຮືອນຢູ່ບ້ານ ພໍ່ຕູ້ແມ່ໃຫຍ່ ແມ່ປ້າພໍ່ລຸງເອື້ອຍອ້າຍ ທຸກຕອກຊອກຮອມ ບໍ່ວ່າທາງວຽງຈັນ ທາງສີຊຽງໃໝ່ ທ່າບໍ່ ສັງຄົມ ໂພນຕາກ ນ້ຳສົມ ນາຍຸງ ນາງົວຄັບ ທຸກໝ່ອງທຸກບ່ອນທີ່ 96.5 ເດີນທາງໄປຮອດໄປເຖິງ. ພີ່ນ້ອງຟັງຢູ່ທາງໄລຟ໌ສົດ ເຟສບຸກ ທາງອອນລາຍ ຕ່າງອຳເພີ ຕ່າງຈັງຫວັດ ຕ່າງປະເທດພ້ອມ. ລືມບໍ່ໄດ້ ຕ້ອງຂອບຄຸນທຸກສຽງທຸກສາຍ. ລືມບໍ່ໄດ້ທາງໜອງບຶງນ້ອຍ ຈິດອາສາ ນີ້ກຳລັງເປີດດັງໆ ເຕັມທົ່ງໄຮ່ທົ່ງນາຄັບ ທາງໜອງບຶງນ້ອຍ ໃກ້ໆກັບບ້ານໂຄກນ້ອຍ ໜອງບຶງນ້ອຍ ໃກ້ໆກັບບ້ານໂຄກນ້ອຍ ນີ້ກຳລັງເປີດດັງໆ ຟັງຊັດເຈນຄັບ. ພີ່ນ້ອງທາງທຸກໝູ່ບ້ານທຸກຕຳບົນ ຟັງລາຍການເອີ້ນໃຫ້ລຸກ ປຸກໃຫ້ຕື່ນຄັບ ກັບລູກເຂີຍຫຼ້າທາງ 96.5 ວິທະຍຸທີ່ເປັນຂອງພີ່ນ້ອງເບິດສູ່ຄູ່ສູ່ຄົນ ຮ່ວມດ້ວຍຊ່ວຍກັນມາຕະຫຼອດກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ. ເອົາລະຄັບ ຂໍອະນຸຍາດເດີນທາງຕໍ່. ຊ່ວງນີ້ພີ່ນ້ອງສະພາກາແຟ ກັບກາແຟດັອກເຕີເຈ ຢາສີຟັນໝໍຈຸລາ ກຳລັງໂສກັນເລື່ອງການບ້ານການເມືອງລະດັບປະເທດ ຈັ່ງຊັ້ນຈັ່ງຊີ້ ໂສກັນຄັບ. ເອົາ ໂສໄປທາງດຽວກັນມ່ວນເດີ ຢ່າໂສໄປຄົນລະຂ້າງກໍແລ້ວກັນ. ໂສໄປທາງດຽວກັນມ່ວນຄັບ ຄຶກຄັກພ້ອມ. ອີກຕ່າງຫາກ ກິນຫຍັງກໍແຊບ ນອນກໍຫຼັບ ຖ້າໂສໄປທາງດຽວກັນ. ການເມືອງ ການເມືອງລະດັບປະເທດຄັບ. ວັນທີ 8 ກຸມພາ ເຂົ້າຄູຫາໄປເລືອກຕັ້ງ ສສ ນຳກັນ ເລືອກຕັ້ງພັກການເມືອງນຳກັນ ແລ້ວກໍໄປລົງປະຊາມະຕິ ນີ້ລັດຖະທຳມະນູນພ້ອມ. ພີ່ນ້ອງເຂົ້າຄູຫາຈະໄດ້ບັດສາມໃບພຸ້ນນີ້ ບໍ່ທຳມະດາ. ເອົາລະຄັບ ຂໍອະນຸຍາດ ຢ້ານພໍ່ຕູ້ແມ່ຕູ້ສັບສົນນີ້ລະ ຢ້ານພໍ່ຕູ້ແມ່ຕູ້ ເຮີ ມັນຄືໄດ້ຫຼາຍໃບ ເຮັດຈັ່ງໃດແດ່ ເພິ່ນຊິວ່າ. ນີ້ລະຄັບຄືບັນຫາ. ເພາະສະນັ້ນ ທາງ ກກຕ ກຳລັງແກ້ບັນຫາ ກຳລັງບອກວ່າສີນັ້ນການັ້ນ ສີນີ້ການີ້ ສີນັ້ນເຮັດອັນນັ້ນ ເພິ່ນບອກໄວ້ຊັດເຈນແລ້ວຄັບ. ທາງກຳມະການ ທາງໜ່ວຍກຳມະການຕ່າງໆ ເພິ່ນກຳລັງຈະຊີ້ແຈງຖະແຫຼງໄຂໃຫ້ພີ່ນ້ອງ. ກກຕ ຈະເອີ້ນຫຼາຍຜູ້ຫຼາຍຄົນໄປອົບຮົມສຳມະນາຄັບ. ລູກເຂີຍຫຼ້າກໍຈະໄດ້ໄປຄືກັນ 29 ມົກກະລາ ນີ້ເພິ່ນຈະເວົ້າເລື່ອງການເລືອກຕັ້ງນີ້ແຫຼະຄັບ ກກຕ ໜອງຄາຍ. ເອົາ ຂໍອະນຸຍາດເດີນທາງຕໍ່ໄປສຳຫຼວດຕວດສອບໜ້າໜຶ່ງຂອງໄທລັດວ່າຈັ່ງໃດຄັບ. ມາໜ້າໜຶ່ງໄທລັດ ດ່ວນໄທລັດ ຫຼາຍກອບຫຼາຍຂ່າວທີ່ໜ້າສົນໃຈຄັບ. ດ່ວນໄທລັດເຂົ້າມາຄັບ ວ່າຈັ່ງຊີ້ ດ່ວນໄທລັດເຂົ້າມາໜ້າໜຶ່ງ ສຳລັບພໍ່ຕູ້ແມ່ຕູ້ບໍ່ໄດ້ເບິ່ງໜັງສືພິມ ບໍ່ໄດ້ອ່ານໜັງສືພິມ ໄດ້ອ່ານຜູ້ດຽວ ໜຸ່ມນ້ອຍກະດານດຳຫ້ອຍສອກ ທາງຈັກກະພັນຄ້າເຂົ້າຂາຍດິບຂາຍດີ ບໍ່ປາກບໍ່ຕີງກັບຜູ້ໃດລະພີ່ນ້ອງເອີຍ ນັ່ງອ່ານໜັງສືພິມໄທລັດ ລາວນັ່ງອ່ານຢູ່ຜູ້ດຽວ ຫຼັບໄປພ້ອມອ່ານໄປນຳ ລາວວ່າ ຕື່ນຂຶ້ນຍາມໃດກໍອ່ານຍາມນັ້ນ ບໍ່ໄດ້ອ່ານກໍຫຼັບຕາໄປພ້ອມ ລາວວ່າ. ນີ້ຄືຄົນມັກປັ່ນຈັກກະຍານໜຸ່ມນ້ອຍກະດານດຳຫ້ອຍສອກຄັບ. ຖ້າຟັງຢູ່ກໍກົດໂທລະສັບມາເວົ້າສູ່ພີ່ນ້ອງຟັງແດ່ເດີ ມາເວົ້າສູ່ພີ່ນ້ອງຟັງແດ່ ອ່ານຫຍັງແດ່ມື້ນີ້ ໜ້າໜຶ່ງເພິ່ນວ່າຈັ່ງໃດ. ເອົາລະຄັບ ມາສຳຫຼວດຕວດສອບດ່ວນຂອງໄທລັດ ພາພີ່ນ້ອງໄປທາງ ປາດໂທ້ ລັອກເມົາເທັນ 2026 ຊາວລັອກ ຊາວລັອກທະລັກເຂົາຄໍ້ ເຂົາຄໍ້ ເມືອງມະຂາມຫວານ ເພັດຊະບູນ ບັດຂາຍຕໍ່ພຸ່ງສູງກວ່າ 10,000 ບາດ. ປາດໂທ້ ບັດຄັບ ຂາຍຕໍ່ 10,000 ບາດ ແພງຄັກແພງແນ່ ແຕ່ປານນັ້ນກໍຍັງເຂົ້າໄປເບິ່ງຄົນນະ. ນອກຈາກນັ້ນຄັບ ນອກຈາກນັ້ນ ມື້ວານມີການເລືອກຕັ້ງນາຍົກ ອບຈ ຈັງຫວັດປາຈີນຄັບ ມື້ວານນີ້ຄັບ ມີການເລືອກຕັ້ງ ວັນອາທິດມື້ວານ ມີການເລືອກຕັ້ງນາຍົກ ອບຈ ຈັງຫວັດປາຈີນບຸລີ ຜົນຢ່າງບໍ່ເປັນທາງການຄັບ ຜົນຢ່າງບໍ່ເປັນທາງການ ລອງອຸ ນີ້ເພິ່ນບອກວ່າຊະນະຂາດວ່າຊັ້ນວ່າ. ນີ້ພີ່ນ້ອງທາງຈັງຫວັດປາຈີນຟັງລາຍການຢູ່ ທາງໄລຟ໌ສົດເຟສບຸກ ທາງອອນລາຍຄັບ. ນອກຈາກນັ້ນ ນອກຈາກນັ້ນ ຊ່ວງນີ້ກຳລັງຫາສຽງກັນຈ້າລະວັນຄັບ ແຕ່ລະພັກການເມືອງພີ່ນ້ອງ ມື້ໜຶ່ງຫຼາຍເວທີນຳກັນ. ນີ້ຄືລະບອບປະຊາທິປະໄຕຂອງປະເທດໄທຄັບ. 8 ກຸມພາເຂົ້າຄູຫາໄປເລືອກຕັ້ງເຕັມອຶ້ງເຕິ້ງ. ນອກຈາກນັ້ນກໍອີກກອບນີ້ບອກວ່າຈັ່ງໃດ ໂອ້ ຫາຢູ່ຫາກິນແນວບໍ່ແມ່ນເນາະ. ຊ່ວງນີ້ກຳລັງບຸນພະເວດຫຼາຍຄັບ ບຸນພະເວດ ບຸນພະເວດ ແຕ່ລະວັດແຕ່ລະໝູ່ບ້ານເຕັມອຶ້ງເຕິ້ງ ແຕ່ລະຕຳບົນ ທົ່ວພາກອີສານ ບຸນພະເວດ ບຸນປະຈຳປີ ປາກົດວ່າຫາກິນບາດເນີ້ຍ ຂະບວນການຫາກິນກັບບຸນພະເວດຄັບ. ຈັບໜຸ່ມແສບ ນີ້ໄທລັດເດ້ຄັບນີ້ ຈັບໜຸ່ມແສບອ້າງວ່າເປັນປະຫຼັດອຳເພີຄັບ ອ້າງໂຕວ່າເປັນປະຫຼັດອຳເພີ. ໂອ້ໂຫ ເກັ່ງຂະໜາດ. ຈັບໜຸ່ມແສບອ້າງວ່າເປັນປະຫຼັດອຳເພີ ເພາະວ່າພີ່ນ້ອງມັກຈ້າງໝໍລຳຊິງ ແຕ່ລະໝູ່ບ້ານມັກເອົາໝໍລຳຊິງ ຢ້ານຄົນຕີກັນ ຢ້ານຄົນຕີກັນຄັບ. ຄະນະນີ້ກໍເລີຍ ຄະນະໝໍລຳປະເພດຫາຕົວະຫາຕົ້ມຄົນໃຫ້ຫາຢູ່ຫາກິນ ແຕ່ລະໝູ່ບ້ານຈ້າງໝໍລຳຊິງ ຈ້າງໝໍລຳໝູ່ ບໍ່ວ່າຍາມມື້ເວັນຍາມມື້ຄືນຄັບ ຢ້ານຄົນຕີກັນ. ເພິ່ນຜູ້ວ່າກໍເລີຍຖືໂອກາດອ້າງວ່າເຈົ້າຂອງເປັນປະຫຼັດອຳເພີຄັບ ແລ້ວກໍອີກຜູ້ໜຶ່ງອ້າງວ່າເຈົ້າຂອງເປັນ ສຫ ອ້າງວ່າເຈົ້າຂອງເປັນ ສຫ ໄປກັບປະຫຼັດອຳເພີໄປນຳກັນ ຫຼອກເຈົ້າອາວາດ ຫຼອກເຈົ້າອາວາດຄັບ. ທ່ານເຈົ້າອາວາດຄັບ ພວກຜົມນີ້ເປັນປະຫຼັດອຳເພີນະຄັບ ນີ້ທ່ານ ສຫ ກໍມາຢູ່ກັບຜົມ ມາດ້ວຍກັນນີ້ແຫຼະຄັບ ເຫັນວ່າໝູ່ບ້ານຫຼວງພໍ່ ໝູ່ບ້ານນີ້ຄົນຊອບຕີກັນ ມີບຸນພະເວດ ບຸນປະຈຳປີ ມີຄົນຕີກັນ ເມົາເຫຼົ້າແລ້ວຕີກັນ ພີ່ນ້ອງຕໍ່ພີ່ນ້ອງໝູ່ບ້ານດຽວກັນຍັງຕີກັນເພາະເມົາເຫຼົ້າ ເຮັດໃຫ້ງານເສຍຫາຍ ຢ້ານລົ້ມ ຢ້ານຫາຍຕາຍຈາກ ລູກຫຼານກໍຕີກັນ. ເອົາຈັ່ງຊີ້ຊະຫຼວງພໍ່ ພວກຜົມຂໍດູແລ 3 ຄືນນີ້ 50,000 ບາດຊະ 50,000 ບາດຄ່າດູແລຄັບ ຈະບໍ່ມີການຕີກັນ ຮັບປະກັນຄຸນນະພາບ ເພິ່ນວ່າ. ຫຼວງພໍ່ກໍວ່າຢ້ານຄົນຕີກັນຢູ່ແລ້ວ ເພາະວ່າມີປະຫວັດສາດ ປີກາຍກໍຕີກັນ ຂ້າກັນຄັບ. ຫຼວງພໍ່ກໍຈ່າຍແລ້ວ 50,000 ຫຼວງພໍ່ຈ່າຍ 50,000 ຄັບ 50,000 ຮຽບຮ້ອຍ. ຮອດມື້ງານມາ ຫາປະຫຼັດອຳເພີກໍບໍ່ເຫັນ ຫາ ສຫ ກໍບໍ່ພໍ້. ນີ້ຄືຂະບວນການຫາກິນ ຫາຕົ້ມຫາຕົວະ ແມ້ກະທັ່ງຫຼວງພໍ່ຢູ່ວັດກໍຍັງໄປຕົ້ມເອົາ 50,000 ບາດ ອ້າງວ່າເປັນປະຫຼັດອຳເພີດູແລຄວາມສະຫງົບ ບໍ່ມີບັນຫາ ຜົມ ສຫ ພ້ອມ ແຮງສະບາຍ ບໍ່ຕ້ອງຢ້ານ. ພຸ້ນເດ້ ບໍ່ທຳມະດາ ຜົນທ້າຍ ຮອດມື້ມາຫາ ສຫ ກໍບໍ່ພໍ້ ຫາປະຫຼັດອຳເພີກໍບໍ່ເຫັນ ເປັນປະຫຼັດປອມ ສຫ ປອມ ມາຫາກິນກັບຫຼວງພໍ່ເຈົ້າອາວາດ ໃນບຸນພະເວດ ບຸນປະຈຳປີ ແຕ່ລະໝູ່ບ້ານ. ອ້າວ ພີ່ນ້ອງບ້ານເຮົາເຈົ້າຂ້ອຍລະມັດລະວັງ, ນີ້ຄືດ່ວນຂອງໄທລັດເຂົ້າມາຄັບ. ຈາກໄທລັດຍົກຍ້າຍໆໄປທາງເດລີນິວ. ຜູ້ໃຫຍ່ວິໄຊເກົາຫົວຍອກໆ, ຜູ້ໃຫຍ່ວິໄຊຢ້ານຖືກຕົ້ມຖືກຕົວະ, ຢ້ານປະຫຼັດອຳເພີປອມ, ຢ້ານ ສຫ ປອມໄປຕົ້ມບຸນພະເວດ. ສະດອກວ່າຜູ້ໃຫຍ່ວິໄຊກໍເກົາຫົວຄືກັນນັ້ນລະ. ຜູ້ໃຫຍ່ໃສຜ່ານມາແລ້ວ ລາງວັນທີ 1 ຜູ້ໃດຂີ່ມໍໄຊກັບບ້ານເນາະ ຜູ້ໃຫຍ່ໃສທາງປ່າສັກໃຕ້ໝູ່ 4 ພ້ອມເຊົາເມື່ອຍແລ້ວ ລາຍງານກັນເຂົ້າມາຈັກໜ່ອຍ. ເອົາລະຄັບ ຈາກໜ້າໜຶ່ງໄທລັດ ຕໍ່ມາທາງໜ້າໜຶ່ງຂອງເດລີນິວ ກັບຢາສີຟັນໝໍຈຸລາ ກາແຟດັອກເຕີເຈ ກາໂນ ປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ. ຂຶ້ນໜ້າໜຶ່ງກ່ຽວກັບການບ້ານການເມືອງ ກຳລັງຫາສຽງຢ່າງດຸດັນ, ກຳລັງໂຈມຕີກັນ, ກຳລັງເວົ້າໃຫ້ກັນແຕ່ລະພັກ, ຜູ້ນັ້ນກໍວ່າຂອງເຈົ້າຂອງດີ, ຜູ້ນີ້ກໍວ່າຂອງເຈົ້າຂອງຄັກ. ນີ້ຄືປະຊາທິປະໄຕຄັບ, ປະຊາທິປະໄຕ. ບາດເລືອກຕັ້ງລຽບຮ້ອຍ ໄປຈັບມືກັນຕັ້ງລັດຖະບານຄືເກົ່າ. ອີພໍ່ເອີຍ ເຈົ້າກໍໄດ້ ຍາມເວົ້າໃຫ້ກັນບໍ່ຢ້ານອາຍກັນເນາະນີ້ເນາະ. ຍາມເວົ້າໃຫ້ກັນບໍ່ຢ້ານອາຍກັນພີ່ນ້ອງ. ບາດເລືອກຕັ້ງລຽບຮ້ອຍ ໄປຈັບມືກັນຖະແຫຼງຂ່າວຕັ້ງລັດຖະບານຈັ່ງຊັ້ນຈັ່ງຊີ້. ໂອ້ຍ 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 ປະເທດໄທເນາະນີ້ເນາະ. ເອົາ ເພາະສະນັ້ນກໍນີ້ລະຄັບ ເອີ້ນວ່ານັກການເມືອງ, ນັກການເມືອງຄັບ. ການເມືອງເປັນເລື່ອງຂອງການເວົ້າໃຫ້ກັນ, ເວົ້າໃຫ້ກັນໃນສະພາ, ເວົ້າໃຫ້ກັນຍາມຫາສຽງ, ບາດຍາມຕັ້ງລັດຖະບານ ຈັບມືກັນຈັ່ງຊັ້ນຈັ່ງຊີ້, ຍິ້ມເປີຍຍິ້ມເປີຍ, ກອດຄໍກັນ, ຫອມແກ້ມກັນ. ໂອ້ຍ ອີພໍ່ ເບິດນະ ຊິວ່າໄທບ້ານ. ໂອ້ຍ ພວກເຈົ້າກໍນີ້ແມ່ນຕົວະພວກຂ້ອຍຄັກເນາະ ເພິ່ນວ່າ ປະມານນັ້ນ. ອ້າວ ນີ້ຄືລະບອບປະຊາທິປະໄຕແບບໄທໆຄັບ. ຂໍອະນຸຍາດເດີນທາງຕໍ່ຄັບ, ຂໍອະນຸຍາດເດີນທາງຕໍ່. ເລັ່ງສະກັດໄວຣັສ, ຫາສຽງກໍຫາໄປ, ການເມືອງກໍຫາໄປ, ແຕ່ວ່າໄວຣັສນິປານີ້ ໂອ້ໂຫ ພີ່ນ້ອງເອີຍ, ເລັ່ງສະກັດໄວຣັສນິປາຄັບ, ຄັດກອງຄົນຈາກອິນເດຍ ທີ່ເຂົ້າໄປທ່ຽວອິນເດຍ ທີ່ເຂົ້າມາສະໜາມບິນສຸວັນນະພູມ ເລີ່ມສະແກນແລ້ວຄັບ. ເລີ່ມສະແກນຕັ້ງແຕ່ຄືນ 26 ມະກະລາ ມື້ແລງເປັນຕົ້ນໄປ. ນີ້ເລີ່ມສະແກນມາແລ້ວ ມື້ຄືນນີ້ຄັບ ປະມານ 6 ທຸ່ມກວ່າ ເດີນທາງມາຈາກອິນເດຍ ເລີ່ມສະແກນແລ້ວ. ຢ້ານເຈີໄວຣັສນິປາ ອັນຕະລາຍຄັກ, ອັນຕະລາຍຄັກ. ເກີດຈາກອີເກຍ ຄ້າງຄາວຄັບ. ພີ່ນ້ອງເຫັນຄ້າງຄາວຢູ່ເຮືອນຢູ່ບ້ານ ຢ່າໄປກ້ຳໄປກາຍເດີ, ຢ້ານຄ້າງຄາວອີເກຍນີ້ຄັບ. ອີເກຍນີ້ລະ ຄ້າງຄາວນີ້ລະ ຢູ່ເຮືອນຜູ້ໃດ ຢູ່ຕົ້ນໄມ້ໃດ ອັນຕະລາຍຄັກ. ໂອ້ ບາດນີ້ເນາະ ແຕ່ໃນກ່ອນນີ້ ຫ້ວຍ ຜູ້ໃດກໍກິນນີ້ ຄ້າງຄາວ ຜູ້ໃດກໍກິນລະອີເກຍຄັບ. ເອົາມາອ່ອມ ເອົາມາແກງ ເອົາມາລາບ ມາກ້ອຍ ຫຍັງກໍວ່າກັນໄປ. ດຽວນີ້ຢ້ານເລີຍຄັບ. ເລັ່ງສະກັດໄວຣັສນິປາຄັບ, ຄັດກອງຄົນຈາກອິນເດຍ ກັບມາຈາກອິນເດຍ ສະໜາມບິນສຸວັນນະພູມ ເລີ່ມມາຕັ້ງແຕ່ 6 ທຸ່ມ 1 ນາທີມື້ຄືນນີ້. ນີ້ເລີ່ມສະແກນ ເລີ່ມຕວດເຊື້ອແລ້ວຄັບ, ອັນຕະລາຍຄັກ. ເພາະສະນັ້ນ ກຸງເທບ, ກທມ, ປະລິມົນທົນ ຝຸ່ນໜັກ 14 ພື້ນທີ່, ວັດເກີນຄ່າມາດຕະຖານ 13 ຈັງຫວັດ ຍັງໜ້າເປັນຫ່ວງ. ໄປລະດັບໂລກຄັບ, ປະທານາທິບໍດີທຳອາເມລິກາ ທຳ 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 ເວົ້າແຄ່ນີ້ພີ່ນ້ອງຮູ້ຈັກ. ຫຼາຍຄົນຕັ້ງຊື່ວ່າລູກຊາຍນາຍທຳ, ເດັກຊາຍທຳ ຫຍັງກໍວ່າກັນໄປ. ຫຼາຍຄົນຕັ້ງຊື່ລູກຊາຍຄັບ, ຊື່ຫຍັງ? ຊື່ທຳນີ້ລະ, ປະທານາທິບໍດີອາເມລິກາຊື່ທຳ ກໍເລີຍຕັ້ງຊື່ບັກຫຼ້າທຳວ່າຊັ້ນວ່າ. ທຳຄັບ ຫຶ້ມ ຫຶ້ມໂຂກພາສີແຄນາດາ. ທຳຫຶ້ມໂຂກພາສີປະເທດແຄນາດາ ສິນຄ້ານຳເຂົ້າ 100 ເປີເຊັນຄັບ. ປາດໂທ້ ເຮັດຈັ່ງໃດຄັບ? ມາໂພດມາເຫຼືອ ສິນຄ້ານຳເຂົ້າ 100 ເປີເຊັນ. ສະກັດເຮັດສັນຍົງສັນຍາປິດດີນກັບຈີນ, ອີຣານເມີນທັບບຸກ ພ້ອມລົບຕອບໂຕ້ຄັບ. ອີຣານພ້ອມລົບຕອບໂຕ້ກັບອາເມລິກາຄັບ. ຕິດຕາມໜັງເລື່ອງນີ້ຕໍ່ໄປ, ຕິດຕາມໜັງເລື່ອງສົງຄາມເລື່ອງນີ້ຕໍ່ໄປຄັບ. ນີ້ຄືໜ້າໜຶ່ງເດລີນິວເຊົ້າມື້ນີ້ວ່າຈັ່ງຊັ້ນ, ໜັກຂະໜາດ ເຮັດໃຫ້ໂລກຢ້ານຄັບ. ໄທເຮົາເຈົ້າຂ້ອຍກໍຢ້ານຄືກັນນີ້ເນາະ. ນອກຈາກນັ້ນ ກອບລອງກອບຍ່ອຍວ່າຫຍັງແດ່ຄັບ? ເມີນຄຳຂູ່ທຳ, ອີຣານຫຶ້ມ ພ້ອມຕອບໂຕ້ ພ້ອມລົບ, ອາເມລິກາບໍ່ຢຸດ ລີດພາສີ 100 ເປີເຊັນຈາກແຄນາດາຄັບ. ຫ້າພາກ ເໜືອໃຕ້ອອກຕົກ ຝຸ່ນພິດເກີນ 13 ຈັງຫວັດ, ພາກໃຕ້ຢູ່ໃນເກນດີ. ກທມ ຄັບ ປະລິມົນທົນ 14 ເຂດ ເຂົ້າຂັ້ນວິກິດ ເພາະວ່າ PM 2.5 ຫຼາຍ. ນອກຈາກນັ້ນຄັບ ຜູ້ປະກັນຕົນ ຜູ້ປະກັນຕົນເຮ ເພີ່ມສິດທິປະໂຫຍດ ມາດຕາ 40 ກວ່າ 500,000 ຄົນ, ຊົດໃຊ້ຄົນພິການ 3,000 ບາດຕໍ່ເດືອນ. ເປັນຂ່າວ ເອົາມາເວົ້າສູ່ກັນຟັງຄັບ. ຕິດຕັ້ງເຄື່ອງສະແກນໄວຣັສນີປາເຕັມທີ່ສາມສະໜາມບິນ ເນັ້ນໄປທ່ຽວປະເທດອິນເດຍ ກັບມາປະເທດໄທຄັບ. ເນັ້ນທົວໄປທ່ຽວອິນເດຍ ກັບມາປະເທດໄທຕ້ອງສະແກນຢ່າງເຕັມພິກັດ. ນັ້ນສຳລັບຄົນມັກໄປທ່ຽວປະເທດອິນເດຍຄັບ. ກັບມາບາດນີ້ເພິ່ນສະແກນຢ່າງເຕັມພິກັດ ໄວຣັສນີປາ ອັນຕະລາຍຄັບ ວ່າຈັ່ງຊັ້ນ. ດຽວເອົາມາເວົ້າສູ່ຟັງລາຍລະອຽດຕ່າງໆໃນຊ່ວງຕໍ່ໄປ. ອັນໃດດີມີປະໂຫຍດນຳໄປຄິດນຳໄປໃຊ້, ອັນໃດບໍ່ດີເອົາໄປຖິ້ມລົງແມ່ນ້ຳໂຂງປວດຫົວ ຄິດມາກລາກຜົມເນົ່າຄັບ. ລູກເຂີຍຫຼ້າບອກ ອັນໃດດີມີປະໂຫຍດນຳໄປຄິດນຳໄປໃຊ້ ດ້ວຍຄວາມປາດຖະໜາດີກັບລາຍການເອີ້ນໃຫ້ລຸກປຸກໃຫ້ຕື່ນ. ພີ່ນ້ອງພໍ່ຕູ້ແມ່ໃຫຍ່ຟັງໄດ້ໂດຍໄມ່ມີຂີດຈຳກັດ, ຟັງໄດ້ໄມ່ມີຄຳວ່າກະສຽນອາຍຸລາຊະການ ກັບລາຍການເອີ້ນໃຫ້ລຸກປຸກໃຫ້ຕື່ນ. ດຽວກັບມາພໍ້ກັນຍົກທີສອງ ຊ່ວງຕໍ່ໄປກັບກາໂນ່ຄັບ. ຄິດທອງໃຫ້ໄດ້ທອງ ຄິດເງິນໃຫ້ໄດ້ເງິນ. ຄຸນກຳລັງຮັບຟັງ ອາຫານສະໝອງຍາມເຊົ້າ ຮິມຝັ່ງໂຂງ ກັບລາຍການ ເອີ້ນໃຫ້ລຸກ ປຸກໃຫ້ຕື່ນ. ເອີ້ນໃຫ້ລຸກ ປຸກໃຫ້ຕື່ນ ຢູ່ນະຄັບ ຢູ່ນະຄັບ ຢູ່ນະຄັບ. ລວຍ ຂໍໃຫ້ລວຍ ຂໍໃຫ້ລວຍ ຂໍໃຫ້ລວຍ. ເກີດເປັນຜູ້ຍິງນີ້ແສນລຳບາກໃຈຈິງໆນະເທີ. ອ້າວ ທຳໄມລະເທີ? ກໍຢ່າງທີ່ฉัນເປັນຢູ່ດຽວນີ້ແຫຼະ ປວດທ້ອງນ້ອຍ ປວດບັ້ນເອວ ທໍລະມານຈິງໆ. ຊື້ກາໂນ່ໜ່ອຍຄ່ະ. ຊື້ກາໂນ່ນະຄັບ. ຊື້ກາໂນ່ນະຄ່ະ. ຈະຕ້ອງຣີບໄປຊື້ມາແລ້ວລະ. ກາໂນ່ ຈຳຊື່ ກາໂນ່ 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 ຄົນລຸ້ນໃໝ່ໃຊ້ກາໂນ່. ຢານ້ຳວ່ານຊັກມົດລູກກາໂນ່ ຈັດຈຳໜ່າຍໂດຍບໍລິສັດເວດຊະພັນ ຢາກາໂນ່ ປ໋ອກຊອບຕີ້ ເຄື່ອງໝາຍການຄ້າຕາມືຮັບຫຼຽນທອງ. ຍົກສຸດທ້າຍ ຢາປັບກ່ອງສີຂຽວ ຕາມືຮັບຫຼຽນທອງ ໃຊ້ບັນເທົາອາການປວດເມື່ອຍຕາມກ້າມເນື້ອ ເຄັດ ຂັດ ຍອກ. ຢາປັບ ນ້ຳມັນຢາປັບກ່ອງສີຂຽວ ຕາມືຮັບຫຼຽນທອງ ບັນເທົາອາການປວດເມື່ອຍ ເຄັດ ຂັດ ຍອກ ມີຈຳໜ່າຍຕາມຮ້ານຂາຍຢາທົ່ວໄປ. ໂລກລິດສີດຸມທວານໜັກເປັນແລ້ວທໍລະມານ ເລີ່ມຕົ້ນຈາກມີອາການຄັນບໍລິເວນຂອບຮູທວານ ແລະ ມີອາການປວດຖ່ວງທວານໜັກ. ຖ້າປ່ອຍໄວ້ນານ ອາດມີແຜເປັນຮູບກີບມະເຟືອງ ແລະ ເປັນໜໍ່ຄ້າຍເດືອຍໄກ່ ມີເລືອດໄຫຼຊຶມ. ຖ້າເປັນມາກ ຈະຖ່າຍອອກມາເປັນເລືອດ. ສາມກົກມາແລ້ວ. ຢາເມັດບັນເທົາລິດສີດຸມທວານໜັກຕາສາມກົກ. ຢາເມັດບັນເທົາລິດສີດຸມທວານໜັກ ສາມກົກ ຕາ 500 ຊະນິດແຄບຊູນ ຈັດຈຳໜ່າຍໂດຍບໍລິສັດເວດຊະພັນ ຢາກາໂນ່ ປ໋ອກຊອບຕີ້ ຈຳກັດ ເຄື່ອງໝາຍການຄ້າຕາມືຮັບຫຼຽນທອງ ກ່ອງລະ 350 ບາດ ມີຈຳໜ່າຍຕາມຮ້ານຂາຍຢາຊັ້ນນຳທົ່ວໄປ. ຈຶ່ງຍອມຖອດແຫວນທີ່ແມ່ເຄີຍສວມນິ້ວໃຫ້. ໝັ້ນແຟນດ້ວຍແຫວນແມ່ ເພາະເປັນຄຳແທ້ໆ 100% ມີໃບຮັບປະກັນຈາກຮ້ານກອງແພງຄຳຜິວ ນະຄອນຫຼວງວຽງຈັນ. ແມ່ນແລ້ວ ຄັນໄດ້ຄຳຈາກຮ້ານຂາຍຄຳກອງແພງຄຳຜິວ ບໍ່ວ່າສ້ອຍຄໍຄຳ, ສ້ອຍແຂນ, ແຫວນ, ຕຸ້ມຫູ, ຮູບປະພັນທຸກຊະນິດ, ລວດລາຍງາມໆ ຫຼາກຫຼາຍທຸກທ່ານໝັ້ນໃຈ 100% ຢູ່ຕະຫຼາດເຊົ້າ ມ.2 ຊັ້ນ 2 ຫ້ອງ 36 ໜ້າລິບ. ຮ້ານຂາຍຄຳກອງແພງຄຳຜິວ, ຮ້ານຂາຍຄຳກອງແພງຄຳຜິວ ຍັງຮັບຊື້ຂາຍແລກປ່ຽນຄຳໄດ້ລາຄາສູງຖືກໃຈ. ນອກຈາກນັ້ນຍັງຮັບອອກແບບຄຳ, ຕີຄຳຕາມແບບຕາມສັ່ງທີ່ລູກຄ້າຕ້ອງການ. ຮ້ານຂາຍຄຳກອງແພງຄຳຜິວ ມີເຄື່ອງກວດເຊັກຄຳທີ່ມາດຕະຖານ, ຄຳທຸກເສັ້ນຈຶ່ງຜ່ານການກວດສອບ, ລູກຄ້າໝັ້ນໃຈ. ຢາກໄດ້ຄຳແລກປ່ຽນຄຳ ໄປຮ້ານກອງແພງຄຳຜິວ ແລ້ວຈະບໍ່ຜິດຫວັງ. ຢູ່ຕະຫຼາດເຊົ້າ ມ.2 ຊັ້ນ 2 ຫ້ອງ 36 ໜ້າລິບ ເຫັນງ່າຍ. ສອບຖາມປຶກສາໄດ້ 021214654 5550 9012. ພໍ່ກອງແພງ ແມ່ຄຳຜິວ ຮັບຮອງຄຸນນະພາບກັບຄຳທຸກເສັ້ນເດີເຈົ້າ. ມັນບໍ່ເປັນທາງການ ຕຳໄທຕຳລາວຫາຍຫ່ວງ ແຊບແຊບ ນົວນົວ ມີໄວ້ໃນຄົວຂອງພີ່ນ້ອງແລ້ວບໍ່? ນ້ຳປາລ້າປຸງລົດແຊບນົວຄົວອີ່ມພຸງ ແຊບນົວຄົວອີ່ມພຸງ ນ້ຳປາລ້າປຸງລົດແຊບນົວຄົວອີ່ມພຸງ ມີສອງສູດ ນ້ຳປາລ້າແຊບນົວຄົວອີ່ມພຸງ ສູດແຊບຄູນສອງ ຝາສີສົ້ມ ໃສ່ຕຳໝາກຫຸ່ງ ຕຳມົ້ວ ຕຳຊົ່ວ ຕຳຖາດ ຕຳ ສາລະພັດຕຳ ແຊບຫຼາຍ ແຊບຫຼາຍ ນ້ຳປາລ້າແຊບນົວ ຄົວອີ່ມພຸງ ສູດລົດມືແມ່ ຝາສີເຫຼືອງ ໃສ່ລາບກ້ອຍຊອຍແຊ ເອາະອ່ອມແກງ ໄດ້ລົດເດັດແຊບແຊບເດີເຈົ້າ ກິ່ນຫອມແຊບນົວແທ້ວ່າ. ມື້ນີ້ພໍ່ຄ້າແມ່ຂາຍຕ້ອງການເປັນຕົວແທນຈຳໜ່າຍ ນ້ຳປາລ້າປຸງລົດແຊບນົວ ຄົວອີ່ມພຸງ ເຖິງສອງສູດ ສົນໃຈຕິດຕໍ່ ໜອງຄາຍ ສີຊຽງໃໝ່ 093 354 8067 098 345 8221 ນະຄອນຫຼວງວຽງຈັນ ຢູ່ຮ້ານຊີ້ນດາດອີ່ມພຸງ ຕໍ່ໜ້າຮ້ານອາຫານຕົ້ນຕານ ບ້ານສີຊົມຊື່ນ ຖະໜົນເກົ້າລ້ຽວ ເມືອງສີໂຄດ ໂທລະສັບ 552 02 820 552 02 820 ແລ້ວຈະໄດ້ນ້ຳປາລ້າແຊບນົວຄົວອີ່ມພຸງ ນ້ຳປາລ້າແຊບນົວຄົວອີ່ມພຸງ ເຖິງສອງສູດ ນົວ ໂໜ່ງ ຖືກໃຈ ນົວໄດ້ ແຊບໄດ້ ຖືກໃຈແທ້ໆເດີເຈົ້າ. ສາຮອດເມືອງນອກເມືອງນາ ຝຣັ່ງມາຄ້າເຂົາຍ້ອງອະຮ່ອຍດີ. ລູກແອວ ລູກໄຫ້ເປັນໄຂ້ໄປຫາໝໍ. ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ຊ່ວຍໜ່ອຍຄຸນໝໍ. ໄປຄລີນິກນາຍແພດຈາມິກອນ ຫຼືວ່າໝໍດອດໃຈດີ ຕັ້ງຢູ່ຕົງຂ້າມຕະຫຼາດສົດສີຊຽງໃໝ່ ໄປມາຫາງ່າຍ ຕວດຮັກສາໂລກທົ່ວໄປ ເດັກ ຜູ້ໃຫຍ່ ຜູ້ສູງອາຍຸ ຄວາມດັນ ເບົາຫວານ ຕວດນ້ຳຕານໃນເລືອດ ໂລກທາງເດີນອາຫານ ທາງເດີນຫາຍໃຈ ປວດກ້າມເນື້ອ ຂໍ້ກະດູກເສື່ອມ ມີວິຕາມິນ ບຳລຸງຜິວ ບຳລຸງຮ່າງກາຍ ບໍລິການສົ່ງຕວດເອັກຊະເຣຄອມພິວເຕີ ຕວດຄື້ນແມ່ເຫຼັກໄຟຟ້າ ໄປຄລີນິກນາຍແພດຈາມິກອນ ຢູ່ຕົງຂ້າມໜ້າຕະຫຼາດສີຊຽງໃໝ່ ຕວດດີ ມີມາດຕະຖານ ບໍລິການເໝືອນຍາດພີ່ນ້ອງ ເປີດບໍລິການຊຸມື້ ຕ້ອງໄປຫາໝໍດອດໃຈດີ ສອບຖາມໄດ້ 084 887 7586 094 357 5599. ນັ້ນລະຄັບ ລູກຫຼານ ໄຂ້ໄຫ້ແອວ ເປັນຫວັດ ເປັນໄອ ເປັນໄຂ້ ເປັນໜາວ ຕົວຮ້ອນ ຄິງຮ້ອນ ມື້ນີ້ວັນຈັນຄັບ ມື້ນີ້ວັນຈັນ ຄຸນໝໍດອດເປີດຄລີນິກຕັ້ງແຕ່ເຊົ້າ ແລະກໍເປັນວັນສິນນ້ອຍ 8 ຄ່ຳພ້ອມ ຫຼວງພີ່ຫຼວງພໍ່ໄປໃຊ້ບໍລິການ ຄຸນໝໍດອດຖວາຍຮັກສາຟຣີຄັບ ເຈັບໄຂ້ເຈັບປ່ວຍ ເປັນຫວັດ ເປັນໄອ ຍົກເວັ້ນສອງໂລກ ຄວາມດັນກັບເບົາຫວານ ປຶກສາໄດ້ ສອບຖາມໄດ້ ຈອງຄິວໄດ້ຄັບ ລູກຫຼານໄຂ້ ພໍ່ແມ່ເປັນໄຂ້ ຂໍໃບຮັບຮອງແພດ ສີດວັກຊີນປ້ອງກັນໄຂ້ຫວັດໃຫຍ່ ໄປໃຊ້ບໍລິການຄລີນິກໃກ້ບ້ານນາຍແພດລະດັບປະລິນຍາ ຕວດຮັກສາໂລກທົ່ວໄປ ນາຍແພດຈາມິກອນ ໃຈດີ ຜູ້ອຳນວຍການໂຮງພະຍາບານສີຊຽງໃໝ່ປັດຈຸບັນຄັບ. ເບີໂທລະສັບຈອງຄິວກັບຄຸນໝໍດອດ ຝັ່ງຕົງຂ້າມຕະຫຼາດເຊົ້າ ຕະຫຼາດສົດ ຕູ້ສົມຄົນຂາຍດອກໄມ້ຮູ້ຈັກດີ ລາວຮູ້ຈັກດີປານຫຍັງລະ ຄລີນິກນາຍແພດຈາມິກອນ ຄຸນໝໍດອດໃຈດີ ເບີຈອງຄິວ 083 676 9581 083 676 9581. ຕ້ອງຂອບຄຸນ ເມື່ອກີ້ໄດ້ຮັບສາຍຈາກຜູ້ໃຫຍ່ໃສ ຜູ້ໃຫຍ່ບ້ານ ບ້ານປ່າສັກໃຕ້ ໝູ່ 4 ຄັບ. ໄດ້ຮັບໂທລະສັບສາຍດ່ວນເຂົ້າມາຈາກຜູ້ໃຫຍ່ໃສ ພິມຈຳປາຄັບ ຜູ້ໃຫຍ່ບ້ານປ່າສັກໃຕ້ ໝູ່ 4 ໂທລະສັບມາດ້ວຍຄວາມຕື່ນເຕັ້ນ ເກີດມາບໍ່ເຄີຍເຫັນ ທີມງານຜູ້ຊ່ອຍກໍວ່າບໍ່ເຄີຍເຫັນ ຕັ້ງແຕ່ຕັ້ງເປັນບ້ານປ່າສັກໃຕ້ ໝູ່ 4 ມານີ້ ຄົນອີ່ຫຍັງມາຫຼາຍໂພດຫຼາຍເຫຼືອແທ້ວ່າຊັ້ນວ່າ ມາທ່ຽວບຸນພະເວດປ່າສັກໃຕ້ ໝູ່ 4 ມາລ່າລາງວັນ ຈົນວັດແຕກຄັບ ຈົນວັດແຕກ. ມື້ວານມື້ກ່ອນບໍ່ເຄີຍພໍ້ບໍ່ເຄີຍເຫັນ ປາດໂທ້ ຖະໜົນກວ້າງຕໍ່ກວ້າງ ຫາໝ່ອງຍ່າງກໍບໍ່ໄດ້ ມາລຸ້ນລາງວັນກັນຄັບ. ຂໍສະແດງຄວາມດີໃຈ ຜູ້ໃຫຍ່ໃສພ້ອມທີມງານພີ່ນ້ອງບ້ານປ່າສັກໃຕ້ ໝູ່ 4 ຕ້ອງຂອບຄຸນພີ່ນ້ອງທີ່ມາທ່ຽວ ມາຢ້ຽມມາຢາມ ມາເບິ່ງມາທ່ຽວ ເຫັນບ້ານປ່າສັກໃຕ້ ໝູ່ 4 ຄຶກຄັກຂະໜາດ ຕຸ້ມໂຮມຮັກແພງແບ່ງປັນຄັກຂະໜາດ ບໍ່ແມ່ນທຳມະດາ. ຂໍສະແດງຄວາມດີໃຈພີ່ນ້ອງບ້ານໂນນສະຫງ່າຄັບ ພີ່ນ້ອງບ້ານໂນນສະຫງ່າ ບ້ານຜູ້ໃຫຍ່ຕຸນັ້ນລະ ໄດ້ມໍໄຊລາງວັນທີ 1 ໄປຂີ່ຫຼາຍໝື່ນບາດ ໄປທ່ຽວບຸນພະເວດ ໄດ້ລາງວັນມໍໄຊແບກຂີ່ກັບບ້ານຄັບ ບ້ານໂນນສະຫງ່າ ຂໍສະແດງຄວາມດີໃຈນຳ ແລະກະຜູ້ໃຫຍ່ວິໄຊສະຫຼອງລະບໍ່ ຜູ້ໃຫຍ່ວິໄຊເຮົາ ລູກບ້ານເພິ່ນໄດ້ຕູ້ເຢັນຫຼັງໃຫຍ່ ໄດ້ຕູ້ເຢັນຫຼັງໃຫຍ່ ລູກບ້ານເພິ່ນ ບ້ານໂຄກໜອງແວງຄັບ ບ້ານປ່າສັກໃຕ້ ໝູ່ 9 ກໍໄດ້ຄືກັນ. ນອກຈາກນັ້ນນ້ຳໂສມ ແບກເຄື່ອງຊັກຜ້າກັບບ້ານຄັບ ທາງອຳເພີນ້ຳໂສມ ລາງວັນໝໍ້ຫຸງເຂົ້າໄຟຟ້າ ພັດລົມ ບໍ່ຕ້ອງນັບ ບໍ່ຕ້ອງຖາມ ຫຼາຍຢູ່ແລ້ວ ເກືອບ 3000 ລາງວັນຄັບ. ລາງວັນນ້ອຍ ລາງວັນໃຫຍ່ ໝໍ້ຫຸງເຂົ້າ ພັດຫຼອກພັດລົມ ລາງວັນຊົມເຊີຍຕ່າງໆ ໂອ້ໂຫ ຫຼາຍຄັກລະເນຍ ປາດໂທ້ ພີ່ນ້ອງເອີຍ ບໍ່ເຄີຍພໍ້ ບໍ່ເຄີຍເຫັນວ່າຄົນມາຫຼາຍຂະໜາດນີ້ ມາທ່ຽວບຸນພະເວດ ບ້ານປ່າສັກໃຕ້ໝູ່ 4 ສອງມື້ສາມມື້ທີ່ຜ່ານມາຄັບ ບໍ່ແມ່ນທຳມະດາ ເກີດມາເພິ່ງເຄີຍເຫັນ ອາຍຸປານນີ້ລະ ແມ່ຕູ້ລາວວ່າ ຜູ້ໃຫຍ່ໃສບອກ ເວົ້າເຫດການສູ່ຟັງຄັບ. ຂໍສະແດງຄວາມດີໃຈ ຄົນໄດ້ລາງວັນນ້ອຍ ປີໜ້າວ່າກັນໃໝ່ ຜູ້ໃຫຍ່ໃສຈັດໃຫຍ່ກວ່ານີ້ເດ້ປີໜ້າ ຄັກກວ່ານີ້ ວ່າຊັ້ນເດ້ ເພິ່ນວ່າ. ຂໍສະແດງຄວາມດີໃຈນຳຄັບ ຄົນໄດ້ຂີ່ມໍໄຊລາງວັນທີ 1 ນີ້ຕິ ຄັກຫຼາຍ ຫຼາຍໝື່ນບາດ ຄຸ້ມຄ່າໃນການທ່ຽວບຸນພະເວດ ບ້ານປ່າສັກໃຕ້ໝູ່ 4 ຄັກແທ້ແນ່ນອນຄັບ. ລອງເກັບ ພີ່ນ້ອງໄປຊື້ຕົ໋ວຊື້ບັດໃນການລຸ້ນລາງວັນກໍບໍ່ໜ້ອຍບໍ່ຫຼາຍ ຜູ້ໃຫຍ່ໃສວ່າ. ຄ່າສອຍດາວການກຸສົນງວດນີ້ຄັບ ສອຍດາວການກຸສົນງານນີ້ ຈາກປ່າສັກໃຕ້ໝູ່ 4 ເກັບເງິນໄດ້ 300,000 ກວ່າບາດຄັບ 300,000 ກວ່າບາດ. ສາທຸ ອະນຸໂມທະນາສາທຸບຸນທຸກບາດທຸກສະຕັງຄັບ. ນີ້ຄື ນະ ວັນນີ້ ປ່າສັກໃຕ້ໝູ່ 4 ເພາະວ່າຜູ້ໃຫຍ່ບ້ານຮັກແພງຕຸ້ມໂຮມ ຮັກແພງແບ່ງປັນກັບຜູ້ຊ່ອຍຜູ້ໃຫຍ່ບ້ານ ສະໝັກສະໝານສາມັກຄີກັນເປັນເລີດ. ຕົບມືຊວດໆໃຫ້ພີ່ນ້ອງທາງປ່າສັກໃຕ້ໝູ່ 4 ຈັກໜ່ອຍ. ຜູ້ໃຫຍ່ໃສພ້ອມທີມງານຜູ້ຊ່ອຍ ຂອບຄຸນທຸກໝູ່ບ້ານ ຂອບຄຸນທຸກຫຼັງຄາເຮືອນທາງປ່າສັກໃຕ້ໝູ່ 4 ຄັບ. ແລ້ວກໍຜູ້ໃຫຍ່ໃສວ່າ ຜົມໄມ່ສະຫງວນລິຂະສິດ ຜູ້ໃດຢາກເຮັດຄືຜົມໄດ້ຄືກັນເດີ ວ່າຊັ້ນວ່າ. ເອົາ ຂໍໄດ້ແໜບທອງຄຳກໍແລ້ວກັນ ຜູ້ໃຫຍ່ໃສເຮົາ ປະມານນັ້ນຄັບ. ເອົາລະຄັບ ຂໍອະນຸຍາດເດີນທາງຕໍ່. ຢາກເວົ້າເລື່ອງບຸນຄັບ ເວົ້າເລື່ອງບຸນ ເວົ້າເລື່ອງການກຸສົນ ເວົ້າເລື່ອງນ້ຳປາລ້າປຸງລົດແຊບນົວ ຄົວອີ່ພຸງ ຢາກໄດ້ເນື້ອໄປລາບໄປກ້ອຍບຸນພະເວດ ອັນນີ້ກໍບໍ່ຕ້ອງຄິດຍາກ ໄປເອົາຢູ່ອູດເນື້ອສົດໂລດ ໂທລະສັບໄປຖາມ. ເຊົ້າມື້ນີ້ຄັບ ຂຶ້ນຂຽງໃໝ່ໆ ເນື້ອງົວສົດໆ ຂຶ້ນຂຽງໃໝ່ໆ ອູດເນື້ອສົດທາງໂຄ້ງບ້ານພັນພ້າວ ເບີໂທເບີນີ້ 095 329 5764 ຄັບ 095 329 5764 ຈາກອູດເນື້ອສົດທາງໂຄ້ງບ້ານພັນພ້າວ. ຢາກໄດ້ນ້ຳປາລ້າປຸງລົດແຊບນົວ ຄົວອີ່ພຸງ ໄປໃສ່ລາບໃສ່ກ້ອຍ ໃສ່ຕຳບັກຫຸ່ງ ອັນນີ້ກໍຟີເວີຂະໜາດ ນ້ຳປາລ້າປຸງລົດແຊບນົວ ຄົວອີ່ພຸງ ຟີເວີຂະໜາດ ພີ່ນ້ອງຜູ້ໃດກໍນຳຫາ ໂທເບີນີ້ຄັບ ບໍ່ຕ້ອງນຳຫາຍາກ ພີ່ນ້ອງວຽງຈັນ 552 02820 552 02820 ພີ່ນ້ອງບ້ານໝໍ້ ສີຊຽງໃໝ່ ທ່າບໍ່ ສັງຄົມ ໂພນຕາກ ໂທເບີນີ້ 098 345 8221 098 345 8221 ພີ່ນ້ອງທາງອຳເພີເມືອງໜອງຄາຍ 093 354 8067 093 354 8067 ຄັບ. ນີ້ຄືເບີໂທລະສັບ ນຳຫານ້ຳປາລ້າປຸງລົດແຊບນົວ ຄົວອີ່ພຸງ ສົ່ງຮອດເຮືອນ ສົ່ງຮອດບ້ານ ເອົາໄປຈຳໜ່າຍຂາຍຕໍ່ ລ່ຳລວຍໂຊກໝານ ພໍ່ຄ້າແມ່ຂາຍ ຖ້າໄດ້ຈຳໜ່າຍຂາຍນ້ຳປາລ້າປຸງລົດແຊບນົວ ຄົວອີ່ພຸງ ຄົນຈະຕິດຕະຫຼອດໄປ ກິນຕະຫຼອດໄປ ກິນແລ້ວແຊບນົວ ຄົວອີ່ພຸງແນ່ນອນ. ທຸກງານບຸນງານການກຸສົນຕ່າງໆ ງານດອງງານແຕ່ງ ຖາມຫາໂລດ ນ້ຳປາລ້າປຸງລົດແຊບນົວ ຄົວອີ່ພຸງຄັບ. ພາພີ່ນ້ອງໄປເອົາບຸນນຳກັນ ໄປເອົາບຸນນຳກັນຄັບ. ນີ້ຄືງານບຸນ ພາພີ່ນ້ອງໄປທາງວັດພະພຸດທະບາດເວີນກຸ່ມ ວັນທີ 1 ກຸມພາຄັບ 1 2 3 ກຸມພາ 1 2 3 ຄັບ ວັນທີ 1 ວັນທີ 2 ວັນທີ 3 ໂດຍສະເພາະຄືນວັນທີ 2 ໝໍລຳຄະນະໃຫຍ່ຊານເລົ້າ ບໍ່ແມ່ນຄະນະເລົ້າເຂົ້າເດ້ພີ່ນ້ອງ ອັນນີ້ຄະນະຊານເລົ້າ ບັນເທີງສິນ ຍັງຄັກສ່ຳນີ້. ສ່ວນແມ່ນເບິ່ງຄະນະເລົ້າເຂົ້າແລ້ວພໍແຮງລະ. ເອົາ ວັນທີ 2 ກຸມພາ ມື້ວັນທີ 1 ນີ້ໄປເບິ່ງລຳວົງຍ້ອນຍຸກ ເບິ່ງໝໍລຳຊິງຍາມເວັນ ລຳວົງຍ້ອນຍຸກຍາມມື້ຄືນ ວັນທີ 2 ກຸມພາ ຄະນະຊານເລົ້າບັນເທີງສິນບັນເລງຊອດແຈ້ງຈ່າງປ່າງ. ນີ້ຄືບຸນພະເວດ ວັດພະພຸດທະບາດເວີນກຸ່ມ ຕຳບົນພະພຸດທະບາດ ຊຽງຂອດ ລູກພະບາດ ໜຸ່ມເທດສະບານ ລາຍງານກັນເຂົ້າມາຄັບ ແຈ້ງໃຫ້ຊາບນຳກັນ. ຫຼັງຈາກນັ້ນໄປທາງວັດ ໄປທາງວັດຊຸມພົນຄັບ ເອົາ ໄປທາງບ້ານໂພນຕານທ່າບໍ່ກ່ອນ. ບ້ານໂພນຕານທ່າບໍ່ກໍໃຊ້ບໍລິການໜັງ ແອ ພາບພະຍົນບ້ານຫົວຊາຍ ບຸນພະເວດ 18 ກຸມພາຄັບ 18 ກຸມພາ. ນອກຈາກນັ້ນ 25 26 ກຸມພາ ສອງຄືນ ໃຊ້ບໍລິການໜັງ ແອ ພາບພະຍົນບ້ານຫົວຊາຍ ຍາມມື້ເວັນເບິ່ງໝໍລຳຊິງ ຍາມມື້ຄືນເບິ່ງໜັງຊອດແຈ້ງຈ່າງປ່າງ ວັດຊຸມພົນ ບ້ານພັນພ້າວ. ເນື້ອລາບເນື້ອກ້ອຍຢູ່ໃກ້ກັບອູດເນື້ອສົດຢູ່ແລ້ວ ສະບາຍປານຫຍັງ. 28 ກຸມພາ ຄຸ້ມວັດຈຽມປາງ ຄຸ້ມຈຽມປາງ ຄຸ້ມວັດຈຽມປາງກໍໃຊ້ບໍລິການໜັງຈາກແອພາບພະຍົນບ້ານຫົວຊາຍ ບຸນພະເວດ. ຍາມມື້ຄືນເບິ່ງໜັງ ຍາມເວັນມີໝໍລຳໃຫ້ເບິ່ງບໍ່ນີ້ ຫຼືຈັ່ງໃດ? 28 ກຸມພາ ວັດຈຽມປາງ ຄຸ້ມຈຽມປາງ ສີຊຽງໃໝ່ຄັບ. ແອພາບພະຍົນທາງອຸດອນໄປສູ່ຄືນພີ່ນ້ອງ ໄດ້ບໍລິການພີ່ນ້ອງທຸກຄືນ ບໍ່ມີບັນຫາ. ນອກຈາກນັ້ນກໍຍັງອີກຫຼາຍງານຄັບ ຈາກທາງບຸນພະເວດ ພາພີ່ນ້ອງໄປຕັ້ງໂຮງທານນຳກັນ ໄປເອົາບຸນນຳກັນ ຈາກວັດພໍ່ແມ່ຄູບາອາຈານ ລູກສິດລູກຫາເຕັມບ້ານເຕັມເມືອງທາງວຽງຈັນພ້ອມ ວັດເທບທານທອງ ວັດເທບທານທອງ ບ້ານຜາຕັ້ງ ຕຳບົນຜາຕັ້ງ ອຳເພີສັງຄົມ ຈັງຫວັດໜອງຄາຍ. ງານໃຫຍ່ຄັບ ງານໃຫຍ່ ງານຜູກພັດໄຊສີມາ ປິດທອງ ຕັດຫວາຍລູກນິມິດ ອຸໂບສົດ ໂບດວັດເທບທານທອງ ທ່ານພະອາຈານມົນຕີຄັບ 12 ເຖິງ 15 ກຸມພາ. 12 ກຸມພາ ບວດຊີພາມຄັບ 12 ກຸມພາ ບວດຊີພາມ ຍາມຊ່ວງບ່າຍໆ ຍາມມື້ເຊົ້າພີ່ນ້ອງໄປລົງທະບຽນໄວ້ ເຮັດບຸນເບິດມື້ ໂຮງທານເຕັມ ບໍ່ຕ້ອງຫ່ວງ ເຮັດບຸນເບິດມື້ຢູ່ແລ້ວ ຕັ້ງແຕ່ເຊົ້າພຸ້ນລະຄັບ ຈົນຄ່ຳ. ວັນສຸກທີ 13 ກຸມພາ ກໍເຮັດບຸນເບິດມື້ຄືກັນ ປິດທອງລູກນິມິດເບິດມື້ ໂຮງທານເຕັມ. 14 ກຸມພາ ເຮັດບຸນເບິດມື້ ໂຮງທານເຕັມ. 15 ກຸມພາ ເຮັດບຸນເບິດມື້ ໂຮງທານເຕັມ ແລ້ວກໍຕັດຫວາຍລູກນິມິດຊ່ວງ 13 ນາລິກາ 39 ນາທີ. ໄດ້ຍິນແລ້ວກໍບອກຕໍ່ໆກັນໄປ. ພີ່ນ້ອງຖາມມາຢາກບວດຊີພາມ ມື້ແລກ 12 ກຸມພາ ພາກເຊົ້າໄປລົງທະບຽນ ພາກບ່າຍບວດຊີພາມຄັບ ຢູ່ວັດເທບທານທອງ ວັດທ່ານພະອາຈານມົນຕີ ບ້ານຜາຕັ້ງ ຕຳບົນຜາຕັ້ງ ອຳເພີສັງຄົມ ຈັງຫວັດໜອງຄາຍ. ທາງນະຄອນຫຼວງວຽງຈັນ ພໍ່ຕູ້ແມ່ໃຫຍ່ ແມ່ປ້າພໍ່ລຸງສະແຫວງບຸນ ກອງທັບບຸນ ມາເອົາບຸນນຳກັນທາງວັດເທບທານທອງ ອຳເພີສັງຄົມ ວັດນ້ຳຕົກທານທອງກໍວ່າໄດ້. ເວົ້າງ່າຍໆ ພີ່ນ້ອງເຂົ້າໃຈດີປານຫຍັງ. ຢາກເປັນເຈົ້າພາບໂຮງທານ ຢາກເປັນເຈົ້າພາບໂຮງທານຄັບ ກັບທ່ານພະອາຈານມົນຕີ ຮັບໃຊ້ພໍ່ແມ່ຄູບາອາຈານຄັບ. ລູກເຂີຍຫຼານກໍຈະໄປຮ່ວມທຳບຸນຄືກັນນັ້ນລະ. ວັດນີ້ວັດພໍ່ແມ່ຄູບາອາຈານ ວັດເທບທານທອງ. ເບີໂທລະສັບ ພີ່ນ້ອງຢາກເປັນເຈົ້າພາບໂຮງທານ ໂທເບີນີ້ກໍໄດ້ຄັບ 083 360 1235 ຄັບ 083 083 360 1235. ໄດ້ຍິນແລ້ວກໍບອກຕໍ່ໆກັນໄປ. ງານໃຫຍ່ ງານປະຈຳປີຕົ້ນປີ ຕົ້ນປີນີ້ໄປເອົາບຸນປິດທອງລູກນິມິດ ສະຫຼອງອຸໂບສົດວັດເທບທານທອງກັບທ່ານພະອາຈານມົນຕີ. ໄດ້ຍິນແລ້ວກໍບອກຕໍ່ໆກັນໄປ ດ້ວຍຄວາມປາດຖະໜາດີກັບລາຍການເອີ້ນໃຫ້ລຸກປຸກໃຫ້ຕື່ນ ຊ່ວງເອົາບຸນມາຝາກກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ ຢາສີຟັນໝໍຈຸລາ ກາແຟດັອກເຕີເຈ. ພີ່ນ້ອງຢາກເພີ່ມຢາກເຕີມ ລາຍງານກັນເຂົ້າມາ ແຈ້ງກັນມາຄັບ. ຢາກເວົ້າຢາກວ່າ ນ້ຳບໍ່ໄຫຼ ໄຟບໍ່ສະຫວ່າງ ຫົນທາງບໍ່ດີ ແຈ້ງກັນເຂົ້າມາ 081 601 6232 ຄັບ 081 601 6232. ຊ່ວງນີ້ພວກຫຍ້າແຫ້ງ ຫຍ້າແຫ້ງໃບໄມ້ຫຼົ່ນຫຼາຍຄັບ ພີ່ນ້ອງຢ່າເຜົາເດີ PM 2.5 ຫຼາຍຄັບ. ໜອງຄາຍບ້ານເຮົານີ້ຂຶ້ນຊື່ເດ້ ຂຶ້ນຊື່ກັບ PM 2.5 ເພາະສະນັ້ນຢ່າເຜົາ ຢ່າເຜົາຄັບ. ຜູ້ໃດກຳລັງຈະເຜົາຢ່າຟ້າວເຜົາ. ໜອງຄາຍ PM 2.5 ຫຼາຍ ຢ່າເຜົານຳທົ່ງໄຮ່ທົ່ງນາ ນຳຮົ້ວນຳສວນ ຂ້າງເຮືອນຂ້າງບ້ານ ຢ່າເຜົາຄັບ. ໃບໄມ້ຝັງໄວ້ ກາຍເປັນປຸຍຄັບ. ຂຸດຫຼຸມຈັກໜ່ອຍ ເອົາໃບໄມ້ຝັງ ແລ້ວຈະກາຍເປັນປຸຍ ປູກຕົ້ນໝອກຕົ້ນໄມ້ໃສ່ແລ້ວງາມປານຫຍັງລະ. ນັ້ນຄືກ່ຽວກັບໃບໄມ້ ພີ່ນ້ອງຢ່າເຜົາຄັບ. ບອກກັນເຕືອນກັນ ຫຍ້າຈັ່ງຊີ້ກໍຢ່າເຜົາ ນຳທົ່ງໄຮ່ທົ່ງນາ. ກະເສດຕະກອນຍຸກໃໝ່ ໄມ່ເຜົາຄັບ ໄມ່ເຜົາທີ່ ໄມ່ເຜົາໄຮ່ເຜົານາ ປ່ອຍໃຫ້ກາຍເປັນປຸຍ ປ່ອຍໄວ້ໃຫ້ຍ່ອຍສະຫຼາຍແລ້ວກາຍເປັນປຸຍ ໄຖກົບໄວ້ ຈະໄດ້ມີປະໂຫຍດກັບພື້ນດິນຂອງພີ່ນ້ອງຄັບ. ໄຮ່ນາສາໂທ ພືດສວນຕ່າງໆ ເອົາມາເວົ້າສູ່ກັນຟັງຄັບ. ເອົາລະຄັບ ຂໍອະນຸຍາດເດີນທາງຕໍ່. ໜອງຄາຍມື້ວານມີຫຍັງແດ່? ມື້ວານວັນຢຸດ ບໍ່ມີຫຍັງຄັບ ບໍ່ມີຫຍັງ ມື້ວານວັນຢຸດ. ແຕ່ວ່ານັກການເມືອງແຕ່ລະພັກບໍ່ມີຢຸດ ຫາສຽງກັນຈ້າລະວັນ ໂຄ້ງສຸດທ້າຍແລ້ວຄັບ ໂຄ້ງສຸດທ້າຍແລ້ວ. ໃຫ້ກຳລັງໃຈທຸກໂຄ້ງ ທຸກພັກ ທຸກຄົນທີ່ ມາຂໍຮັບໃຊ້ພີ່ນ້ອງແຕ່ລະພັກແຕ່ລະພັກກໍແລ້ວກັນຄັບ ເພາະວ່າຫາສຽງ ແຕ່ວ່າສາຍຂ່າວກໍຈັບເຫຼັກ ຂໍພັກຜ່ອນຢ່ອນໃຈ ຂໍພັກຜ່ອນຢ່ອນໃຈຄັບ ພາລູກພາຫຼານພາຄອບຄົວມາທ່ຽວດອນປ່າເປື່ອຍ ນີ້ແຈ້ງໃຫ້ຊາບ ເວົ້າສູ່ກັນຟັງ. ຂໍອະນຸຍາດເດີນທາງຕໍ່ຄັບ ໄປທາງອຸທາຫອນສອນໃຈກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ. ເວົ້າເລື່ອງໄຟໄໝ້ ເວົ້າເລື່ອງໄຟໄໝ້ນີ້ລະຄັບ ໜ້າແລ້ງ ບໍ່ວ່າໜ້າແລ້ງ ໜ້າຝົນ ໜ້າໜາວ ລົດດັບເພີງຕ້ອງພ້ອມ ຂອງເທດສະບານ ອບຕ ນ້ຳຕ້ອງເຕັມ ນ້ຳຕ້ອງເຕັມ ພະນັກງານຂັບລົດຕ້ອງພ້ອມ ຄົນດັບເພີງຕ້ອງພຽບ ຢ່າຫາບໍ່ພໍ້ ຄົນຂັບລົດໄປໃສລະ ໂອ້ຍ ລາວກັບໄປໜຶ້ງເຂົ້ານະ ເພິ່ນວ່າ ໄຟເພິ່ນໄໝ້ພຽບພໍດີ ບາດນີ້ຫາຄົນຂັບລົດກໍບໍ່ເຫັນ. ນີ້ຄືບັນຫາຄັບ ເຂົ້າເວນເຂົ້າຍາມ ຢ່າກັບໄປໜຶ້ງເຂົ້າກໍແລ້ວກັນ. ໂອ້ ບໍ່ມີຫຍັງດອກ ຜົມໄປໜຶ້ງເຂົ້າຈັກບາດກໍເດີ ໜຶ້ງເຂົ້າໃຫ້ເມຍຈັກບາດກ່ອນ ຢ່າໄປວ່າຄົນຂັບລົດ ຢ້ານເກີດເຫດ ຢ້ານໄຟໄໝ້ ຫາຄົນຂັບບໍ່ໄດ້. ແມ່ນບໍ່ຜູ້ໃຫຍ່ໃສ ຫຼືວ່າຈັ່ງໃດ? ນີ້ກໍໄຟໄໝ້ຄັບ ໄໝ້ລະທຶກໂກດັງ ເປັນໂກດັງຂະໜາດໃຫຍ່ ໂຮງງານຜະລິດເຄື່ອງມືແພດ ພີ່ນ້ອງອົບພະຍົບວຸ້ນ ໄຟເຜົາວອດເບິດໂຮງງານ ເຄື່ອງມືແພດຖືກໄຟໄໝ້ບາດນີ້ ໂອ້ ໂທ້ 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 ຫຼາຍລ້ານບາດຄັບ. ຢູ່ແຖວໃດ? ທາງກຸງເທບຕົວເນີ້ຍ ຊ່ວງ 9 ໂມງເຄິ່ງ 9 ໂມງເຄິ່ງມື້ວານຄັບ ໄຟໄໝ້ປະມານຊົ່ວໂມງກວ່າ ຫາສາເຫດວ່າໄໝ້ຍ້ອນຫຍັງ. ເຂດຫຼັກ 4 ກຸງເທບ ແຂວງທົ່ງສອງຫ້ອງ ລຽບຮ້ອຍຄັບ ໂຮງງານຜະລິດເຄື່ອງມືແພດ ເຫັນບໍ່ຄັບ? 9 ໂມງເຄິ່ງກໍຍັງໄໝ້ ຄົນຫຼາຍໆ ຈັກໄໝ້ຍ້ອນຫຍັງ? ນີ້ຄືບັນຫາ. ເພາະສະນັ້ນເກີດຂຶ້ນໄດ້ທຸກເວລາ ທຸກວິນາທີ ບໍ່ວ່າຍາມມື້ເວັນ ຍາມມື້ຄືນ ຍາມມື້ເຊົ້າ ຄ່ອນຊິແຈ້ງ ໄໝ້ໄດ້. ບໍ່ຢາກເຫັນ ບໍ່ຢາກພໍ້ ໂຮງຫຼອກໂຮງຮຽນຈັ່ງຊີ້ ຍາຍນ້ອຍບ້ານດອນກໍຮ້ອງອີກກໍແລ້ວກັນ. ໄຟໄໝ້ຍາມມື້ເຊົ້ານີ້ຄັບ ຍາຍນ້ອຍບ້ານດອນກໍ ລາວຮ້ອງຜ່ານ 96.5 ກໍແລ້ວກັນເນາະ. ຍາຍນ້ອຍຕາເລ່ຄັບ ບໍ່ຢາກເຫັນ ບໍ່ຢາກພໍ້ຄຳວ່າໄຟໄໝ້ຄັບ. ລູກຫຼານກໍບໍ່ຢາກເຫັນຄືກັນ. ຈາກເຫດການນັ້ນມາທາງເຫດການນີ້ຄັບ ອັນນີ້ກໍຕີໄລເດີຄັບ ລປພ ກາງ ວ່າເຈົ້າຂອງເປັນໜ່ວຍປ້ອງກັນຮັກສາຄວາມປອດໄພກາງ. ຄຳວ່າກາງ ພີ່ນ້ອງຮູ້ຈັກບໍ່? ແມ່ນກ້າງເດ້ ກາງຄັບ ວ່າເຈົ້າຂອງໃຫຍ່ຫຼາຍ ໃຫຍ່ຫຼາຍ ຄັກຫຼາຍ. ປາກົດວ່າຄັບ ເຈີຂອງແທ້ຊະແລ້ວບາດເນີ້ຍ ເຈີຂອງແທ້ຄັບ ລປພ ກາງ ລຸມຕີລຸມຕ່ອຍສາວຜູ້ຍິງ ຫາຢູ່ຫາກິນເປັນໄລເດີ ສົ່ງອາຫານການກິນຈົນສະຫຼົບ. ໄລເດີທີມງານກຸ່ມດຽວກັນ ຮູ້ຈັກວ່າໝູ່ເຈົ້າຂອງ ຖືກຕີຈົນສະຫຼົບຈາກ ລປພ ກາງ ໄລເດີເກືອບ 100 ບໍ່ໄປສົ່ງຂອງຫຍັງ ແລ່ນຈວດໄປລ້ອມໂຮງພັກ ເກືອບເກີດປະຊາທັນ ເກືອບຕີເກືອບຕ່ອຍກັນ ສອງ ລປພ ກາງຄັບ ໄລເດີເປັນຮ້ອຍ ຂີ່ມໍໄຊໄປໂຮງພັກ ລ້ອມໂຮງພັກ ຢູ່ໃສ ລປພ ກາງຢູ່ໃສ ວ່າຊັ້ນວ່າ. ວ້າຍ ຕຳຫຼວດຈົນຊິຫ້າມບໍ່ຟັງຄັບ ເກືອບເກີດການປະຊາທັນຍົກທັບໃສ່ກັນ. ນັ້ນ ເຫັນບໍ່ ເປັນຈັ່ງຊັ້ນ. ນີ້ລະຄັບ ຢ່າໄປກາງ ຢ່າໄປກາງ. ໃຫຍ່ປານໃດກໍຢ່າ ຕ້ອງນ້ອຍກວ່າຫຍ້າຄັບ ຕ້ອງນ້ອຍກວ່າຫຍ້າ. ຢ່າໄປໃຫຍ່ ຢ່າໄປກາງ ຢ່າໄປຫວງກ້າງ ຢ່າໄປເປັນກ້າງປູກ້າງປາ ບໍ່ເອົາ ອັນຕະລາຍຄັບ. ໃນຍຸກປັດຈຸບັນ ໂລກຊຸມື້ເລັວຂະໜາດເດ້ ເລັວຄັກ ເປັນຂ່າວເລັວຂະໜາດ ບໍ່ຄືສະໄໝໂບລຳໂບລານຄັບ. ຫ້າມເອົາເປັນຕົວຢ່າງ ລປພ ບ້ານເຮົາ ຢ່າໄປກາງກໍແລ້ວກັນ ຢ່າເປັນກ້າງກໍແລ້ວກັນຄັບ ຢ່າເປັນກ້າງ. ຈາກເຫດການນັ້ນມາທາງເຫດການນີ້ ສະພາບດິນຟ້າອາກາດ ມື້ນີ້ບ້ານເຮົາເລີ່ມອາກາດສູງຂຶ້ນຄັບ ອຸນຫະພູມຈະສູງຂຶ້ນ ມີມວນອາກາດເຢັນກຳລັງຄ່ອນຂ້າງແຮງປົກຄຸມປະເທດໄທ ແຕ່ວ່າສວຍມາມື້ນີ້ອຸນຫະພູມເລີ່ມສູງຂຶ້ນແລ້ວ ນີ້ເລີ່ມສູງຂຶ້ນຄັບ. ເພາະສະນັ້ນກະດູແລສຸຂະພາບຮ່າງກາຍເຈົ້າຂອງ ດຽວກໍໜາວ ດຽວກໍຮ້ອນຄັບ ຢ້ານລູກຫຼານໄຂ້. ຈາກເຫດການນັ້ນມາທາງເຫດການນີ້ ເວົ້າເລື່ອງການບ້ານການເມືອງ ພີ່ນ້ອງເອີຍ ເວົ້າເລື່ອງການເມືອງ ກຳລັງຫາສຽງກັນດຸເດືອດ. ໂຄ້ງສຸດທ້າຍ ຫຼວງພໍ່ຈັກໄປຈັ່ງໃດມາຈັ່ງໃດບາດນີ້ ຫຼວງພໍ່ຄັບ ເຈົ້າອາວາດ ເຈົ້າອາວາດຄັບ ເປັນຂ່າວ. ເຫດການນີ້ເກີດຢູ່ທາງໃດ? ຫຼວງພໍ່ຈັງຫວັດລົບບຸລີຄັບ ເມືອງລາໂວ ຈັງຫວັດລົບບຸລີ ເມືອງເກົ່າຂອງລາວແຕ່ກ່ອນພຸ້ນລະ ຈັງຫວັດລົບບຸລີ ເມືອງປະຫວັດສາດເນາະ ປະຫວັດສາດຊາດໄທ ຈັງຫວັດລົບບຸລີຄັບ ເມືອງລາໂວ. ເຈົ້າອາວາດວັດທາງລາໂວ ເມືອງລົບບຸລີ ລາວເປັນຫຍັງຄັບ? ລາວເປັນຫຍັງ? ວ້າຍ ລາວຂັບລົດກະບະ ຂັບລົດກະບະ ເຈົ້າອາວາດຂັບລົດກະບະ ຂັບລົດກະບະໄປຢືນ ໄປຢືນຢູ່ໜ້າບ້ານຂອງໄທບ້ານຄັບ ຈັກເວົ້າຫຍັງລະ ໄປຢືນໂວຍວາຍຢູ່ໜ້າບ້ານຂອງໄທບ້ານ ຂອງແມ່ອອກ ບອກວ່າ ອ້າວ ເຈົ້າອາວາດໄປຫາສຽງ ຄືເຫັນໃບປິວ ຄືເຫັນໃບຈັ່ງຊັ້ນຈັ່ງຊີ້ ໄປເວົ້າຫຍັງຢູ່ໜ້າບ້ານຂອງໄທບ້ານ ວ່າຊັ້ນວ່າ. ເພິ່ນກໍຖ່າຍຄລິບໄກ ຖ່າຍຄລິບໄກຄັບ ຄ້າຍໆຄືຈັ່ງໄປຫາສຽງນີ້. ເຫດການຢູ່ໃນຄລິບບໍ່ແມ່ນຈັ່ງຊັ້ນຈັ່ງຊີ້ເດີ. ບໍ່ແມ່ນ ອາດຕະມາບໍ່ໄດ້ເປັນຫົວຄະແນນຂອງນັກການເມືອງ ອາດຕະມາພະນີ້ບໍ່ຫຍຸ້ງກັບການເມືອງ. ອາດຕະມາບໍ່ໄດ້ຫຍຸ້ງກັບການເມືອງ ພະນີ້ບໍ່ໄດ້ ເລືອກຕັ້ງກໍຍັງບໍ່ໄດ້ ບໍ່ໄດ້ຫຍຸ້ງກັບການເມືອງ ບໍ່ໄດ້ວ່າຫຍັງ ອາດຕະມາເຮັດຫຍັງລະ? ໂອ້ຍ ເປັນການເວົ້າຫຍອກຫຼິ້ນກັບໄທບ້ານຊື່ໆ ກັບຍາດກັບໂຍມຊື່ໆ ທີ່ຄຸ້ນເຄີຍກັນ ທີ່ຮູ້ຈັກຮັກແພງກັນ. ເຈົ້າພັກນັ້ນ ຂ້ອຍພັກນີ້ຕົວະ ຈັ່ງຊັ້ນຊີ້ນະ. ໝາຍຄວາມວ່າເຈົ້າອາວາດໄປເວົ້າຫຍອກກັນກັບໂຍມຢູ່ໃນໝູ່ບ້ານ. ໂຍມຈະເລືອກພັກນັ້ນ ອາດຕະມາຈະເລືອກພັກນີ້ ອາດຕະມາມັກພັກນີ້ ນີ້ເຫັນບໍ່ນີ້ ຈັ່ງຊີ້ນະ. ບາດນີ້ຄົນໄປເຫັນມາຖ່າຍຄລິບໄວ້ ພີ່ນ້ອງເອີຍ ສອງຄົນເພິ່ນເວົ້າຫຍອກກັນ. ອາດຕະມາ ເຈົ້າເປັນຫົວຄະແນນພັກນັ້ນບໍ່ ພັກ ກ ບໍ່? ອາດຕະມາກໍເປັນຫົວຄະແນນຄືກັນ ພັກ ຂ ນີ້ ເຫັນບໍ່ນີ້? ເນຍ ເບິ່ງໃບປິວທີ່ແມ່ນເພິ່ນວ່າ ທຳທ່າຈົກໃບປິວອອກມາຄັບ. ແຕ່ວ່າຄົນຖ່າຍພາບນີ້ຕິ ບາດເນີ້ຍ ຖ່າຍໄວ້ເປັນຫຼັກຖານ. ຫຼວງພໍ່ເຈົ້າອາວາດກໍເລີຍວ່າ ເວົ້າຫຍອກກັນຫຼິ້ນຊື່ໆ ໃນຖານະຄຸ້ນເຄີຍກັນ ເປັນເລື່ອງເປັນຂ່າວຈົນໄດ້. ເອົາ ເພາະສະນັ້ນເຈົ້າຄະນະຕຳບົນ ເຈົ້າຄະນະຈັງຫວັດຈະສອບສວນ ເພິ່ນເວົ້າວ່າຈັ່ງໃດລະຄັບ? ເພິ່ນເວົ້າວ່າຈັ່ງໃດ? ເວົ້າຫຼາຍປະເດັນ ເວົ້າຫຼາຍຂໍ້ຄວາມຄັບ. ລູກເຂີຍຫຼ້າບໍ່ຂໍອະນຸຍາດຂະຫຍາຍກໍແລ້ວກັນ ເວົ້າແຄ່ນີ້ເຂົ້າໃຈ. ເພາະສະນັ້ນຢ່າໄປສະແດງຕົນວ່າ ຢ່າໄປເວົ້າຫຍອກ ຢ່າໄປເວົ້າຫຼິ້ນຄັບ. ອັນຕະລາຍ ອັນຕະລາຍພີ່ນ້ອງ. ຄົນຖ່າຍພາບກໍຖ່າຍເລັວຂະໜາດ ຖ່າຍຄລິບນີ້ຖ່າຍເລັວຂະໜາດເດ້. ຫຼົບນຳບໍ່ທັນ ພໍຮ້ອງພໍໄຫ້ ໃນຍຸກປັດຈຸບັນ ເສຍຫາຍຄັບ. ຫ້າມເອົາເປັນຕົວຢ່າງ ຢ່າໄປຫຍອກກັນຫຼິ້ນ. ຈາກເຫດການນັ້ນມາທາງເຫດການນີ້ຄັບ. ນີ້ກໍແມ່ບ້ານ ແມ່ບ້ານຄັບ ຈ້າງແມ່ບ້ານມາ ນາຍຈ້າງເຈົ້າຂອງບ້ານຈ້າງແມ່ບ້ານມາທຳຄວາມສະອາດບ້ານ ມາດູແລບ້ານ ເຮືອນຊານບ້ານຊ່ອງ ເພາະວ່ານາຍຈ້າງກວາດບ້ານກໍບໍ່ເປັນ ຖູບ້ານກໍບໍ່ເປັນ ກໍເລີຍຈ້າງແມ່ບ້ານມາດູແລບ້ານ ເພາະວ່າເຈົ້າຂອງບໍ່ມີເວລາຄັບ. ຜົນສຸດທ້າຍແມ່ບ້ານເຮັດຫຍັງບາດນີ້? ເຈົ້າຂອງບ້ານບໍ່ຢູ່ບ້ານ ເຈົ້າຂອງບ້ານບໍ່ຢູ່ບ້ານ ຄຸນນາຍບໍ່ຢູ່ບ້ານ ແມ່ບ້ານເຮັດຫຍັງຄັບ? ຫາເງິນປັ່ນສະລັອດ. ເຈົ້າຂອງບ້ານ ຄຸນນາຍບໍ່ຢູ່ ຄຸນນາຍບໍ່ຢູ່ເຮືອນຢູ່ບ້ານຄັບ. ແມ່ບ້ານຢູ່ແທນ ລາຄາຫຼາຍສິບລ້ານ ຫຼາຍຮ້ອຍລ້ານ ແມ່ບ້ານຢາກນອນໝ່ອງໃດກໍນອນ. ໂອ້ຍ ສະບາຍ ບ້ານຜູ້ໃດ ບ້ານໜູນີ້ລະຄາ ເພິ່ນວ່າ ຢາກໄດ້ຫຍັງຮູ້ຈັກເບິດ ເຂົ້າໄປໃນຫ້ອງໃນຫັບ ທອງຄຸນນາຍເອົາໄວ້ໃສ ແມ່ບ້ານກໍຮູ້ຈັກ ເພາະວ່າຄຸນນາຍໃຊ້ແມ່ບ້ານເອົາໄປເກັບໃຫ້. ເຄື່ອງເພັດຈັ່ງຊີ້ ເບີຫຍັງ ໂທລະສັບຫຍັງ ລັອກຫຍັງ ຮູ້ຈັກເບິດແມ່ບ້ານ ເພາະວ່ານາຍຈ້າງ ຫຼືວ່າຄຸນນາຍບອກເອົາໄປເກັບໃຫ້. ປາກົດວ່າຄຸນນາຍບໍ່ຢູ່ ແມ່ບ້ານຫາໂອກາດ ຫາເງິນຫຼິ້ນປັ່ນການພະນອກພະນັນ ຫຼິ້ນສະລັອດ ລັກທອງຂອງຄຸນນາຍແມ່ບ້ານ ລັກເຄື່ອງເພັດຂອງຄຸນນາຍແມ່ບ້ານ ບໍ່ໜ້ອຍບໍ່ຫຼາຍຄັບ 500,000 ພະສົມເດັດວັດລະຄັງພ້ອມ ເອົາໄປອອດຫຼອດ. ຄຸນນາຍກັບມາຮອດເຮືອນຮອດບ້ານ ຫາແມ່ບ້ານກໍບໍ່ເຫັນ ເງິນກໍຫາຍ ພະສົມເດັດກໍບໍ່ຍັງຄັບ. ຈັບແມ່ບ້ານຮຽບຮ້ອຍ. ນັ້ນ ເຫັນບໍ່? ໂອ້ຍ ອີຫຼ້າເອີຍ ຫຼັງຈາກເຮົາໄວ້ເນື້ອເຊື່ອໃຈໂຕເນາະ ໂຕເປັນຫຍັງຄືເຮັດແນວບໍ່ແມ່ນ ວ່າຊັ້ນວ່າ ໜູຕິດການພະນັນ ໜູຕິດສະລັອດ ເພິ່ນວ່າ. ເຫດການນີ້ເກີດທາງຈັງຫວັດນົນທະບູລີ ເຫັນບໍ່ຄັບ? ນີ້ຄືແມ່ບ້ານກັບເຈົ້າຂອງບ້ານ ໃຫ້ລະມັດລະວັງ ຢ່າຊະລາໃຈ ຢ່າປະໝາດ ສຳລັບຄົນມີແມ່ບ້ານດູແລເຮືອນຊານບ້ານຊ່ອງ ດູແລທຸກຢ່າງທຸກແນວຄັບ. ຢ່າປະໝາດ ຢ່າປະໝາດກໍແລ້ວກັນ. ຈາກເຫດການນັ້ນມາທາງເຫດການນີ້ ເພິ່ນຍັງວ່າຕຳຫຼວດຖາມ ໂອ້ຍ ອາລົມຊົ່ວວູບ ໜ້າມືດຕາລາຍ ຫາເງິນບໍ່ໄດ້ ເພິ່ນຍັງວ່າຢູ່ເດ້ແມ່ບ້ານ. ຈາກເຫດການນັ້ນມາທາງເຫດການນີ້ ໜຸ່ມຂັບລົດເກັງຄັບ ຂັບລົດເກັງ ຂັບລົດເກັງໄປຫຍັງຄັບ? ໄປນຳຖະໜົນນີ້ລະ ໄປຕຳປ້າຍຫາສຽງຂອງ ສສ ຕຳປ້າຍຫາສຽງ ສສ ບາດນີ້ ຕັ້ງໃຈຕຳ ຫຼືວ່າບໍ່ຕັ້ງໃຈຕຳ ບໍ່ຮູ້ຈັກ ລົດເສຍຫຼັກຕົກລົງໄປໃນສະນ້ຳຂະໜາດໃຫຍ່ ລົດເກັງຈົມປອດລົງໄປຄັບ. ປະຕູອັດຕະໂນມັດ ປະຕູໄຟຟ້າລັອກ ອອກມາບໍ່ໄດ້ ຕາຍຄາຊາກລົດ. ຊົ່ວຄົນຊິໄປພໍ້ຫຍັງ ຕາຍແລ້ວ ຂາດອາກາດຫາຍໃຈ. ລົດເກັງທັນສະໄໝລະບົບໄຟຟ້າ ຖືກລັອກເບິດ ອອກມາກໍບໍ່ໄດ້. ເຮັດຈັ່ງໃດຄ່ອຍຊິອອກໄດ້? ນີ້ລະເພິ່ນບອກວ່າ ໃນຂະນະລົດຕົກນ້ຳ ຖ້າບໍ່ເມົາຄັບ ຖ້າບໍ່ເມົາ ຫາຄ້ອນເອົາໄວ້ໃນລົດແດ່ ຄ້ອນໄວ້ຕີກະຈົກອອກ. ມັນຊິມີກຳລັງຕີບໍ່ລະ ພີ່ນ້ອງຕົກໃຈ. ແກ້ບັນຫາຈັ່ງໃດ? ຜູ້ໃຫຍ່ໃສ ລົດໄຟຟ້າຕົກນ້ຳນີ້ແກ້ບັນຫາຈັ່ງໃດ? ຜູ້ໃຫຍ່ໃສລາວຊຳນານການ ຊ່ອຍບອກພີ່ນ້ອງຈັກໜ່ອຍເດີ ຜູ້ໃຫຍ່ໃສເອີຍ. ລົດລະບົບໄຟຟ້າລັອກຕົກນ້ຳ ຈະອອກມາໄດ້ຈັ່ງໃດ? ຖ້າຕົກໃຈ ຫຼືວ່າເມົາເຫຼົ້າ ອາດຈະເປັນອີກເຫດການໜຶ່ງ. ອັນນີ້ຫາທາງອອກບໍ່ໄດ້ ຕາຍຄາຊາກລົດ ພີ່ນ້ອງເອີຍ. ຍ້ອນຂັບລົດເລັວເກີນພິກັດ ຍ້ອນຄວາມປະໝາດ. ຫ້າມເອົາເປັນຕົວຢ່າງຄັບ. ເຕືອນລູກເຂີຍຫຼ້າ ພ້ອມເຕືອນພີ່ນ້ອງນຳກໍແລ້ວກັນ ສຳລັບຄົນຂັບລົດເລັວຄັບ. ຈາກເຫດການນັ້ນມາທາງເຫດການນີ້ ນີ້ຄືທາງກະຊວງສາທາລະນະສຸກຕຽມຮັບມືໄວຣັສນີປາ. ໂອ້ຍ ຢ່າເຂົ້າມາເຖາະພີ່ນ້ອງ ຢ້ານ. ຂະໜາດໂຄວິດກໍຍັງ ບ້ານເມືອງຫາຢູ່ຫາກິນກໍຍາກລຳບາກ ຊົ່ວມີນີປາອີກມາເຮັດຈັ່ງໃດເນາະ? ກະຊວງສາທາລະນະສຸກຕຽມຮັບມືໄວຣັສນີປາ ໂລກຕິດຕໍ່ອັນຕະລາຍຄັບ. ຕັ້ງດ່ານຄັດກອງຜູ້ເດີນທາງຈາກປະເທດອິນເດຍເຂົ້າມາສະໜາມບິນສຸວັນນະພູມ ເຂົ້າມາປະເທດໄທຄັບ. ຕຽມຄັດກອງຢ່າງເຂັ້ມຂຸ້ນ ຕັ້ງແຕ່ບັດນີ້ເປັນຕົ້ນໄປ. ນີປາ ນີປາ ຢ່າມາອາລະວາດໃນປະເທດໄທກໍແລ້ວກັນຄັບ. ປ້ອງກັນຢ່າງເຕັມທີ່. ຫຼັງຈາກນີປາ ຢ້ານນີປາ ພີ່ນ້ອງແຖວແຕ່ລະໝູ່ບ້ານ ແຕ່ລະຕຳບົນຄັບ ຄ້າງຄາວແມ່ໄກ່ວ່າຊັ້ນວ່າ ພີ່ນ້ອງຢ້ານ ຄ້າງຄາວ ຫຼືວ່າອີເຈຍຄ້າງຄາວຄັບ ແມ່ໄກ່ນັບພັນໂຕ ອາໄສຢູ່ໃນຊອຍພັດທະຍານາເກືອ ເປັນພາຫະນຳໄວຣັສນີປາມາຄັບ. ແຂນໂອນໂຕນເອເຕນ ດຳຕອດປອດແຕດແປດຢູ່ນຳງ່າໄມ້ ພີ່ນ້ອງເອີຍ ຫ້ອຍຫົວລົງບາດນີ້ ເປັນພັນໂຕຄັບ ຢ້ານຊະແລ້ວ. ວອນໜ່ວຍງານທີ່ກ່ຽວຂ້ອງເຂົ້າມາຈັດການດ່ວນ. ພວກແມ່ ພວກປ້າ ພວກລຸງ ພວກພໍ່ຕູ້ແມ່ໃຫຍ່ ຢ້ານຄ້າງຄາວແມ່ໄກ່ ນັບພັນໂຕຄັບ ຫ້ອຍຫົວລົງມາແຖວຊອຍພັດທະຍານາເກືອ. ຫຼາຍຄົນອາດຈະເຄີຍໄປຢູ່ແຖວນັ້ນ ເປັນພາຫະນຳໄວຣັສນີປາ ຕັດຕົ້ນໄມ້ ໄລ່ແລ້ວກໍບໍ່ຍອມໜີ ບໍ່ຍອມໄປ. ວອນໜ່ວຍງານທີ່ກ່ຽວຂ້ອງເຂົ້າມາຈັດການດ່ວນແດ່. ໂທ້ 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 ຫຼາຍຢ່າງຫຼາຍແນວເດີພີ່ນ້ອງ. ນີປາ ນີປາຄັບ ໄວຣັສນີປາ ອັນຕະລາຍ ຈາກເຫດໄວຣັສນີປາຄັບ. ນີ້ກະຢ້ານຊັອກ. ເຫດການແບບນີ້ເຄີຍເກີດຫຼາຍປີຜ່ານມາຄັບ. ຫຼາຍປີຜ່ານມາພີ່ນ້ອງ. ຫຼາຍປີຈັ່ງໃດ? ພາພີ່ນ້ອງໄປທາງພາກເໜືອຄັບ ໄປທາງພາກເໜືອ ໄປທາງພາກເໜືອ. ເຫດການນີ້ ໄທເຮົາເຈົ້າຂ້ອຍຈະເຮັດຈັ່ງໃດຄັບ? ຖ້າເກີດແບບນີ້ຈະເຮັດຈັ່ງໃດ? ຍາດພີ່ນ້ອງໃຫ້ວ່າງົງໄກ່ຕາແຕກ. ຍາດພີ່ນ້ອງໃຫ້ວ່າໂສກັນ ເຮັດຈັ່ງໃດລະເຮົາບາດນີ້? ໂຕປອມຫຼືໂຕແທ້ວ່າຊັ້ນວ່າ ຈັກໃຜເປັນໃຜຄັບ ເບິ່ງກໍບໍ່ອອກ. ຕົກຕະລຶງຄັບ. ຜູ້ໃຫຍ່ບ້ານກໍງົງ ເພາະຜູ້ໃຫຍ່ບ້ານ, ກຳນັນກໍງົງ ເພາະກຳນັນ, ຕຳຫຼວດກໍງົງຄັບ. ຍາດພີ່ນ້ອງລູກເມຍກໍຍັງງົງເນາະ. ຍາດພີ່ນ້ອງຊັອກຄັບ. ເພິ່ງຈັດງານສົບໃໝ່ໆ ເຜົາໄປໃໝ່ໆນີ້ລະ ເຜົາລຽບຮ້ອຍແລ້ວຄັບ. ຈັດງານສົບເຜົາລຽບຮ້ອຍ. ເຜົາໜຸ່ມຊຽງລາຍ ອາຍຸ 48 ປີ ເຜົາເບິດ ຈັດງານສົບ ເຮັດບຸນລຽບຮ້ອຍຄັບ. ເຮັດບຸນລຽບຮ້ອຍ ຈັດງານສົບລຽບຮ້ອຍ ເປັນອາທິດເປັນສັບດາສຸດຊິແລ້ວ ເມືອເອກແລກເຈົ້າພາບ. ບາດນີ້ມື້ວານນີ້ຄັບ ຈັກໄປຈັ່ງໃດມາຈັ່ງໃດ ໜຸ່ມ 48 ປີທີ່ພີ່ນ້ອງເຜົາໄປຫັ້ນ ຈັດງານສົບໄປຫັ້ນ ກັບມາຄັບ ກັບມາມີຊີວິດຢູ່ຕໍ່ໜ້າ. ນີ້ນະຜົມນະ ພວກເຈົ້າພາກັນເປັນຫຍັງວ່າຊັ້ນວ່າ ພວກເຈົ້າຈັດງານສົບຜູ້ໃດ? ນີ້ຜົມ ຜົມ ຜົມ ຜົມຢູ່ນີ້. ອ້າວ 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 ແມ່ນຫຍັງລະບາດນີ້? ພາກັນແລ່ນໜີຄັບ ນຶກວ່າຜີຫຼອກ. ເນຍ ຜົມຢູ່ນີ້ ຜົມຢູ່ບ້ານ ຜົມເພິ່ງມານີ້. ພີ່ນ້ອງແລ່ນໜີ ບໍ່ຕ້ອງແລ່ນ ນີ້ຜົມຢູ່ນີ້. ພວກເຈົ້າກະຈັດງານສົບຜູ້ໃດ ຜູ້ໃດຕາຍວ່າຊັ້ນວ່າ ຜູ້ໃດຕາຍ? ນີ້ຜົມນະນີ້ນະ. ອ່ານເບິ່ງຊື່ກໍວ່າ ຫ້ວຍ ເຈົ້ານີ້ແຫຼ້ວຕາຍ ເຈົ້າຄືກັບມາຈັ່ງໃດ? ຜີໂຕນີ້ແລ່ນໜີຄັບ ແລ່ນໜີຕັ້ງຫຼັກ ຜົມບໍ່ໄດ້ຕາຍ ຜົມບໍ່ໄດ້ຕາຍ. ຫຼັງຕັ້ງສະຕິໄດ້ ຕາມກູ້ໄພຄັບ ໄປເອົາກູ້ໄພມາ. ກູ້ໄພເປັນຫຍັງ? ໄປຂຸດ ໃຫ້ມາຊ່ອຍກັນຂຸດສົບ ສົບປອມບໍ່ ຫຼື ສົບແທ້ ຫຼື ຈັ່ງໃດບາດນີ້? ຍາກໄປເບິດຄັບ ຍາກໄປເບິດພີ່ນ້ອງເອີຍ. ໂຕແທ້ໂຜ່ມາ ໂຕປອມຈັດການລຽບຮ້ອຍ ຈັດງານສົບລຽບຮ້ອຍ ໂຕແທ້ຍັງບໍ່ຕາຍ. ເຫດການນີ້ເກີດທາງຈັງຫວັດຊຽງລາຍ. ໄປຫາຂຸດສົບຜູ້ລົ້ມຫາຍຕາຍຈາກມາໃໝ່ ມາເບິ່ງໃໝ່ ເພິ່ນບໍ່ເຜົາບໍ່ ຫຼື ຈັ່ງໃດ? ເພື່ອເອົາຮ່າງສົ່ງມອບໃຫ້ກັບຍາດ ຫຼັງເກີດເຫດເຂົ້າໃຈຄາດເຄື່ອນໃນການຢືນຢັນໂຕຜູ້ຕາຍຄັບ. ນັ້ນ ເຫັນບໍ່ລະ? ຍາກບໍ່ລະບາດນີ້? ຍາກບໍ່ຄັບ? ຫຼັງຈາກນາຍເອ ອາຍຸ 48 ປີ ຊຶ່ງຄອບຄົວ ແລະ ກະຍາດພີ່ນ້ອງເຂົ້າໃຈວ່າຕາຍແລ້ວ ຢູ່ທາງພາກເໜືອຈັງຫວັດຊຽງໃໝ່. ຈາກນັ້ນໄດ້ມີການເອົາສົບມາປະກອບພິທີທາງສາສະໜາ ເມື່ອວັນທີ 9 ມົກກະລາທີ່ຜ່ານມາຄັບ ກ່ອນຈະເອົາໄປຝັງໄວ້. ອໍ ເອົາໄປຝັງ. ຕໍ່ມາປາກົດວ່ານາຍເອເດີນທາງກັບມາບ້ານ ປາກົດໂຕຕໍ່ໜ້າຍາດໆພີ່ນ້ອງ ຕໍ່ໜ້າລູກໜ້າເມຍ ເຊິ່ງສ້າງຄວາມຕົກໃຈ ແລະ ກະສັບສົນເປັນຢ່າງມາກ ເນື່ອງຈາກບໍ່ຄາດຄິດວ່ານາຍເອເພິ່ງຈັດງານສົບໄປ ຈະກັບມາມີຊີວິດຢູ່ຕໍ່ໜ້າຍາດພີ່ນ້ອງຄືເກົ່າ. ຕໍ່ມາຫຼັງຈາກຕັ້ງສະຕິສອບຖາມພີ່ນ້ອງທີ່ມາທີ່ໄປຈົນຊາບຂໍ້ເທັດຈິງ ຍາດໄດ້ປະສານໜ່ວຍກູ້ໄພທາງແມ່ຈັນ ດຳເນີນການຂຸດສົບທີ່ຝັງໄວ້ ເພື່ອເອົາຮ່າງຄົນຕາຍສົ່ງຄືນໃຫ້ກັບຍາດໂຕຈິງ ທີ່ອຳເພີແມ່ສະຫຼວຍຄັບ ທີ່ອຳເພີແມ່ສະຫຼວຍ ເພື່ອປະກອບພິທີທາງສາສະໜາຕາມຄວາມເຊື່ອຢ່າງຖືກຕ້ອງຕໍ່ໄປ. ເປັນສົບ 48 ປີຄືກັນ ຊື່ດຽວກັນ ແຕ່ວ່າຄົນລະອຳເພີຄັບ. ຈັ່ງຊີ້ກໍມີບາດນີ້ພີ່ນ້ອງເອີຍ ມັນຫຼາຍຢ່າງຫຼາຍແນວເນາະ ຫຼົງຜິດຫຼົງຖືກ ຫຼືວ່າຜູ້ໃດຜິດຜູ້ໃດຖືກກັນແນ່. ທັງພີ້ຈັດງານຈົນແລ້ວ ເມື່ອຍແອກແລກແລ້ວ ຍາດພີ່ນ້ອງ ຂອງແທ້ມັນໂຜ່ວໍມາບາດນີ້ ຜົມຍັງບໍ່ຕາຍ ຜົມຍັງບໍ່ຕາຍ. ເຮັດຈັ່ງໃດຄັບ? ແຈ້ງຕາຍ ໃບຕາຍ ພະຍາບານກໍອອກໄປແລ້ວ ອອກໄປແລ້ວໃບຕາຍຫັ້ນ ເຮັດຈັ່ງໃດຄັບ? ນີ້ຄືບັນຫາ ນີ້ຄືບັນຫາ. ບໍ່ແມ່ນໄປລົບຊື່ອອກຈາກ ບໍ່ໄດ້ລົງເລືອກຕັ້ງແລ້ວ ບໍ່ໄດ້ໄປເລືອກຕັ້ງແລ້ວບໍ່ລະບາດນີ້? ບັນຫາຕາມມາຄັບ. ເປັນຂ່າວຄາວເອົາມາເວົ້າສູ່ກັນຟັງ ເບິ່ງໜ້າກັນນີ້ເດີພີ່ນ້ອງເອີຍ. ເປັນຍາດແທ້ບໍ່ ຫຼືວ່າຍາດປອມ ຫຼືວ່າສົບແທ້ສົບປອມ ເປັນລູກເປັນຫຼານ ເປັນຍາດພີ່ນ້ອງເຈົ້າຂອງ ເບິ່ງຄັກໆ. ເຫດການນີ້ເກີດຫຼາຍຄັ້ງຫຼາຍທີ ຫຼາຍເທື່ອ ຫຼາຍເຫດການຄັບ. ເຫດການນີ້ເກີດທາງພາກເໜືອ. ເອົ້າ ບ້ານເຮົາເຈົ້າຂ້ອຍ ຢ່າປະໝາດຊີວິດ ແລະ ຊັບສິນ ເບິ່ງຄັກໆ ຢ່າເປັນສົບປອມກໍແລ້ວກັນ. ນາຍກໍເປັນບ້ານອື່ນຢູ່ ບໍ່ແມ່ນບ້ານເຮົາ. ບ້ານເຮົາຍັງບໍ່ຕາຍຄັບ ຍັງເປັນຄົນເປັນມະນຸດດີໆນີ້ລະ ຍັງບໍ່ເປັນຫຍັງ ຍັງອາຍຸຍືນຍາວຢູ່ ຍັງບໍ່ຕາຍ. ຜົມຍັງບໍ່ຕາຍ ຜົມຍັງບໍ່ຕາຍ. ພວກເຈົ້າຈັດງານສົບຜູ້ໃດລະວ່າຊັ້ນ. ເປັນຂ່າວຄັບ. ພະຍາກອນອາກາດພາກອີສານ ອາກາດເຢັນເຖິງໜາວ ມີໝອກບາງໃນຕອນເຊົ້າ ອຸນຫະພູມຈະສູງຂຶ້ນ 1 ເຖິງ 2 ອົງສາ. ຕ່ຳສຸດມື້ນີ້ 13 ເຖິງ 19 ສູງສຸດ 30 ເຖິງ 33 ຄັບ. ເວລາເບິດ ເບິດເວລາ. ກ່ອນຈາກກັນ ຂອງດີມີໜ້ອຍ ບອກພີ່ນ້ອງໄວ້ຄັບ ໂລກກ່ຽວກັບໄຂມັນ ໄຂມັນຫຼາຍ. ຜູ້ໃດເປັນໄຂມັນໃນເສັ້ນເລືອດ ຮູ້ຈັກວ່າໄຂມັນໃນເສັ້ນເລືອດຫຼາຍໆຄັບ ຫຼາຍຄັກຫຼາຍແນ່. ຢ້ານເສັ້ນເລືອດອຸດຕັນຍ້ອນໄຂມັນຫຼາຍ. ຢ່າລືມກິນນ້ຳກະຈຽບແດງເດີ. ດອກກະຈຽບ ດອກກະຈຽບ ໝາກກະຈຽບແດງ ເອົາມາຕົ້ມກິນນ້ຳກະຈຽບແດງ ລົດໄຂມັນໃນເສັ້ນເລືອດ. ຕູ້ຍັງເບກແຕກລາວຖາມມາຄັບ ຕູ້ຍັງເບກແຕກລາວຖາມມາ ກະຈຽບແດງເປັນດອກແບບໃດ ເພິ່ນວ່າ. ກະຈຽບແດງເກີດນຳທົ່ງໄຮ່ທົ່ງນາ ນຳຮົ້ວນຳສວນນັ້ນລະ ຂ້າງທີ່ຂ້າງເຮົາ ຂ້າງເຮືອນຂ້າງບ້ານ. ຕົ້ນກະຈຽບແດງເອົາມາຕົ້ມນ້ຳກິນ ເປັນຢາສະໝຸນໄພໃກ້ໂຕ ຢາສະໝຸນໄພໃກ້ບ້ານ ລົດໄຂມັນໃນເສັ້ນເລືອດ ດີຍິ່ງນັກແລ. ໄປລະຄັບຜົມ ລ່ຳລວຍໂຊກໝານ ຢ່າເຈັບຢ່າຈົນ ຢ່າຫຼົງກົນ ຢ່າຫຼົງກົນ. ເພາະສະນັ້ນ ເດີນທາງໄປໃສມາໃສ ຕ້ອງລະມັດລະວັງຄັບ ຢ່າໄປຫຼົງເຊື່ອ ຢ່າງົມງາຍ. ບອກກັນໄວ້ ເຕືອນກັນໄວ້ເບິດສູ່ຄົນ ເຕືອນລູກເຂີຍຫຼ້າພ້ອມເຕືອນພີ່ນ້ອງນຳ ດ້ວຍຄວາມປາດຖະໜາດີກັບລາຍການເອີ້ນໃຫ້ລຸກປຸກໃຫ້ຕື່ນ. ຢ່າເຈັບຢ່າຈົນ ເດີນທາງໄປໃສມາໃສຕະຫຼອດປອດໄພ ທຸກຫຼັກກິໂລແມັດ. ເຊົ້າວັນຈັນ ມື້ເຮັດງານລາຊະການ ລ່ຳລວຍໂຊກໝານນຳກັນ ແລ້ວກະເຮັດງານຢ່າງມີຄວາມສຸກເບິດມື້. ສະຫວັດດີຄັບ. ປັນຄະຕິເຕືອນໃຈໃຫ້ສັດທາໄທພີ່ນ້ອງຕໍ່ເດີພໍ່ເດີ ພໍ່ແມ່ເຖົ້າແກ່ແລ້ວ ສູ່ທາງບຳທີ່ຈຳ.